ตัวนี้ไม่เอาจุลีบาลีมาป่าวป่ะบ่าวป่ะงาเสียไปจ่ายเลยจุลีแต่ท่องนั้นไม่เอาตัวนี้ไม่เอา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 
ไซกาซีเนี่ยจุลีไปส่งหน้ามาแล้วจ้ะเฮ้ยอ่ะไซกาซีเนี่ยก็ไม่รู้ว่ะไตซีง้าไม่ย่าเลยเนี่ยไม่รู้ไม่ไซกาซีล่ะไล่มาครับเนี่ยป่ะเนี่ยป่ะเนี่ยป่ะไอ้นี่ไปง้าไปไซกาเราปิ้งเลยครับไม่เอาไม่ป่ะแล้วจ้ะเฮ้ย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 
ကျောင်းကမှာကျောင်းကသောသီးပြခင်ဗျားတို့ခေါ်တာဘယ်နှခါရှိပြီလဲကျောင်းမှတ်တော်ဖုံးမှန်ပြီတော့နော်လက်မလေးဟဲ့ကနားလိုက်ကြည့်ခင်ဗျားတို့ဒါပါဘီဟုံးရောက်တာဘယ်နှခါရှိပြီလဲခင်ဗျားတို့ခင်ဗျားလေအသက်ကြီးပြီဗျာခင်ဗျားသားကိုစုံးမမင်းစားခင်ဗျားမြောက်ပေးနေတယ်ဗျာကိုမြတ်ကျော်ခင်ဗျားတို့အခြေအနေတွေပြောင်းလဲသွားပြီမယ်ခင်ဗျားသားရဲ့ရှေ့ရိုးတော့ခင်ဗျားစဉ်းစားတတ်ပါသေးတယ
ก็เนี่ยจบเปล่าเปล่าเนี่ยเค้าไม่ปู่ซ้อล่ะอยู่เปล่าซีรู้ใช่มั้ยเค้าไม่ดีสภาฤดูนี่ตู้เบลุเค้าไม่ซ้อมมาลูกยามเลยเปล่าจ้องรู้จริงอ่ะถุยทุรุซ้อมมาเสียกูไม่รู้จุ๊ดาจุ๊ดีรู้จี้ไล่ดิรู้จี้ไล่กูน้าแหละดิเมียนโลเออสรแล้วปี้บ่เปล่าตาได้จ้าเนี่ยเค้าไม่รู้รอบตะกาขึ้นดิย้อมเนี่ยไม่ปี้รอดอูเปล่าโอเคแกจะรู้เปลี่ยนลงอย่างเปล่าเปล่า เลยบ่อยากที่ตัวดีๆจะลีมาบ่มึงเลยเนาะดูสิดิบ่รู้เพ็ดตัวมาบ่ดีเนาะเฮ้ยๆอ้าพี่เนี่ยใส่ก้าวเนี่ยบ่ได้ด้วยพี่กว่าโอเคตั้วเนาะไอ้ยอกตัวงาตั้วห่มฮะพี่เบลี่อะพี่ตอดทาบีหมดแล้วเนี่ยอ่ะตอดทาบีนี่เกษตรพี่ชิงน่ะเปียว่าพี่กว่าทาบีมาเลยบ่หมอเอ้อแล้วสรุปญาติจะมาตอกพี่ฮู้มา เนี่ยแหละปีนนี่พี่จิ๋วอ่ะนี่พี่เนาะเมียๆถี่อ่ะบ่ว่าญาติมาญาติตอกนี่อ๋อจริงๆไม่รู้เส้นหรอพี่สนอพี่ก็ทําไม่ซ่าส่องนี่มั้ยเนาะโอเคตาเอ๋งั้นก็ทาเปียงงาเมอภีขอออกมาเนาะเกตั้ว ผู้สู้ตื่นโยมมาปฏิญาณอยู่ชื่อเนี่ยหลูผิดจ้ะโยมจ้ะไม่มีบายบ้ามาไม่อยู่คุณน่ะปี้เลยวะปี้เลยเดี๋ยวหลูผิดจ้ะโยมจ้ะซะมาอูเปียเนี่ยตีจังฮะตีจังครับหลูนี่เนี่ยปัดติงจรุตาผ่าผิดนี่จ้ะปฏิญาณยาเว้ยเอ้อล่ะไอ้หมูจนเราอ่ะเสื่อมซะ เนาะอย่าตอกกูล่ะสกาเปียวอซีเซนบ่ใช่เค้าเปียวจริงเพราะว่าว่าตอกกูเนี่ยจ้ะเนี่ยดันเดียวแท้ล่ะล่ะตอกเปี้ยมาสิกูเจนเราอ่ะมาอพ่อย่องอพ่อไม่รู้จุกก็เดียวแท้เว้ยใช่มั้ยน้องมาอซีเมนดีดอดามาปี่ดีโอ้โหเป็นกูแล้วกัน
စားဘူးကွာစားမကြည့်ဘူးကွာဘယ်နဲ့လူတွေအရက်တော့လာတော့လွတ်လပ်လာမရှိတော့ဘူးမင်းငငနဲ့လွတ်လပ်တဲ့နေရာဘယ်ကားလဲကွာပြောစမ်းပါဦးဟာဖေးဆိုင်မဘာလို့ဖြစ်လာဘသူ့တော်ကြီးပြဿနာရှာလာလဲဖေးဟာဖေးကမင်းငါ့ကိုဖေးဘယ်လိုပြောရလဲဘယ်နဲ့ငါကပဲပြဿနာလိုက်ရှာတယ်ဘယ်ဟောငါပြဿနာရှာဘူးလို့လဲပြဿနာငါလက်လာရှာတယ်မင်းသိတာနဲ့ဟမ်တိပါလေဖေတိပါလေတိပါလေမင်းတိပါဘူးမင်းတိတယ်ပြောပြီမင်းမတိလို့မင်းငါ့ကလာပြောတာဗောကဲတိတယ်ဆိုမင်းသင်ပေးတာရွတ်ပြန်တော့အဖေတို့ရေချင်းလွန်လာပြီတနေအဲ့ဒါကြီးပဲချိန်လုံးရွတ်ခိုင်းနေကျွန်တော်မင်းအလွတ်ရရင်ကောင်းအဲ့တော့စိုးပြရွတ်ရွတ်ရွတ်ဘူးမမကြုံနဲ့ဘူးမမကူညီနဲ့ကိုကလွတ်လို့ဘူးမမကြုံပါဘူးကြုံပါဘူးစေနာမကြုံမိစေနဲ့ကြုံမိစေနဲ့ဟဲ့ဆက်စူလေတော်ပြီပဲဒါပဲကြံသေးတယ်။ဘာကြောင့်လဲ။အာဘာကြောင့်စင်ရမထားမိစင်နဲ့ထားမိထားမိလွယ်မှာဘဝပြည့်တဲ့ထံကိုတက်တက်လုံးခံမယ်ဒါလေ။ဟဲ့ပြီးပြောတဲ့တိုင်းပါပဲ။ဟေ့ရောမိဘဇက်ကစုဒါမှမင်းအလို့ရမင်းဖေးကိုစုတာစင်ရမထားမိစင်နဲ့ထားမိထားမိတဲ့သူရဲ့အမမဘဝပြည့်တဲ့ထံကိုတက်တက်လုံးခံရမယ်။အေးဒါမှန်တယ်လို့ဖေးမှန်ကြောင့်သမီးတို့ခုလိုက်အောင်မယ်ကတမီလည်းအင်ကြောင်းဝရှိရပစ္စည်းတွေနေရာချရတယ်တော်ပင်မန်းနေနေတူတယ်မပင်မန်းပါဖေဖေရဲ့ဒါမင်းကလေးနိုင်လို့ရမယ်လို့ပဲဝန်းနန်းလို့ဆိုဒီလိုပဲပေါ့တမီပြောင်းရွှေ့ရရှိတာအခုဖေဖေကလည်းပင်ဆင်ယူလိုက်ပြီပဲဘဲမှပြောင်းစီရမလို့တော့တမီတို့ဒီမှာပဲမြဲတဲ့နေရာတော့မှာဒီလိုလေကိုရကပြောင်းလာတာဆိုဘေးဟောဆိုတော့ညတူရတော့အဲဒါပေမဲ့ကိုမြတ်ကျော်တို့သားပါလားရက်ကရှိကြတော့ဟမ်ဟာဖေဖေသူတို့ပြောင်းသွားကြပြီလားเออตรุละอะยิงอฉินะมิงโหดอกูไม่สะกดเลยมาตรุซินซินเยผิดห่าวเหรอล่ะเปเปเยยักกดเนี่ยเนี่ยเกลอล่ะดูแลตรุเลซาตองทาเลยเออดิมาปิสิดิบาเลยอารมณ์เนต้าจะผิดปิยินดูละตาตรุเนี่ยตบไปอ่ะโหตะมี้ตื่นแน่เกษาดิเนี่ยตั้วตีมาผิดมั้ยเปเปอะเยจี้อ่ะตะมี้เปลี่ยนลามาเวตั้วจ๋าป่ะเนาะนี่มาตีจ๋าเลยล่ะอ๋อทีเนี้ยก็เลยเปตีจ๋าบาเลยเปจ๋าเองเอาล่ะจ๋าตัดมาเนาะอ๋อชิ้นชิ้นเลยจ๋าทำไมอะไรไม่เกลอมาทำไมเราไม่เอาแต่มาแต่เราจะเราไปเหมือนกันพี่โอ้ยคุณสั่งเราพายออกได้หรอแม่ไม่อยากวันสั่งเลยเตชะอ่ะเนาะฮะไม่ยอมหรอกล่ะไม่เป็นไรไปอยู่ล่ะอยู่บ่กว่าอยู่แล้วไม่ပြောเนี่ยနော်ဘယ်နဲ့တွေ့ရလဲ။ဟာ။တာနေကွာ။ငါလည်းရှေ့လို့ရမယ်။ကြည်ကြည်ရဲ့။ညက်ပြေ။ဘာလို့လဲ။အိုင်လာပြောတာလေ။ဒီကူညက်ထွက်လိုက်ကြအောင်။ညက်ပြေလို့ရတော့။နော်တာပါတော့။ညင်ကြော့။မင်းမင်းကြီးနော်။ဒီခိုင်းလာမင်းနော်။ဟေ့တော့တော့ကွာ။တော့တော့ကွာ။ဆယ်ရောင်းမှာ။ဆယ်ရောင်းခွဲရတာ။နေတဲ့ကဘယ်သွားနေမှာကွာ။သွားနေမှာရောက်။နောက်ကျတော့။နောက်ကျတော့။နောက်ကျတော့။အော်နောက်ကြိုက်တော့မှာကွာ။ဆရာဘယ်လိုဘာလေးလဲရော။ဆရာဘာညာမေးအကိုငင်းကြံနေတော့ခေါ်ထားတာကွာ။ဟာမွေရင်းနေတာရောမေး။ဆရာဘာလဲရ။ဘယ်လိုပြန်လဲရော။အဲဘီကောင်းဖိုင်စားသီးကွာ။ငါတို့ပိုင်နေငါတငယ်ချင်းဟုတ်လို့လောက်ကွာမေးရော။ဒီပတ်စံလို့ဒီလိုလား။နောက်ပြရမယ်ကြော။ဟာမေးအဲ့လိုလဲကွာ။ဘာလဲ။အေးတို့။စိတ်တို့ဖဲလိုက်။ဇက်ကွက်ထဲမှာလာမချိုးရင်တော့ဟိုဇက်ကွက်လည်းငါတငယ်တို့မေးပြေးကြည့်ကြရော။ဘယ်လိုလဲရော။ကျောင်းငင်းနေဆိုတော့ဘာမှမလုပ်ဘူးရော။အလူမမတော့မင်းတငယ်ချင်းကလုံးဝမသိဘူးနော်ရော။ဟောတောင်းမနေငါတို့တောင်းမနေရော။ဟဲ့ဟဲ့နော်မမမမကုစီကျော်လူမန်းတော့လို့ပါဗျာကျော်တောင်းမှာပါဗျာတောင်းတောင်းမှာပါတယ်လူမန်းတော့လို့ပါကျော်တောင်းမှာပါတယ်ဟင်းမင်းတို့ကျွန်တော်ပြည့်တယ်ထားရဲကောင်းလေကွာလက်တဲ့နင်းနေอ
ပေးရကောင်းနေလဲတော့သမီးမပေးဘူးလေဒီရက်ကွက်ကြမဟုတ်တာတော့ပေးကြတယ်အေးလေဒီရက်ကွက်ကကောင်းနေဆိုတော့သမီးကမသိတဲ့လူရှိမှမရှိဒီလိုအချိန်မျိုးမှတော့ကွာမိတ်လက်တောက်ပြပြင်ထွက်ရတာမလွတ်လပ်ပါတော့ကွာစီသူရောက်လာလို့ပေါ့ပေပေရဲ့သမီးစီသူဘာဖြစ်လို့အိမ်ခေါ်မလာဟိုသမီးကလည်းလေသူ့ရဲ့ပြောင်းလဲမှုမြင်ပြီးရုပ်တရက်ဘာပြောမှမသိဖြစ်သွားတယ်ပေပေရဲ့ပြီးတော့လေလေသူကသမီးကိုရှက်နေတဲ့ပုံပဲသမီးခေါ်တာကိုလှည့်မကြည့်ဘဲနဲ့ထွက်သွားတယ်သူကဒီလောက်တော့လည်းပြောင်းလဲသွားတာလားသမီးဟုတ်တယ်ပေပေသမီးလည်းစီသူ့ကိုဒီလိုပုံစံမျိုးနဲ့ပြန်မြင်ရလိမ့်မယ်လို့လုံးဝမထင်တော့သမီးတို့တည်ထားတဲ့စီသူကဒီလိုစရိုက်ဒီလိုပုံစံမျိုးမှမဟုတ်တာမေမေဒါငါ့ဟာပဲလို့လေဖေဖေလောက်သွားသေးလားဖေဘယ်လိုပေါ့လို့ရအောင်ငါစိတ်ကူနဲ့မင်းအဖြေဆောင်တယ်ကဲဒီနေ့တော့ကြည့်ပြီးအောင်နေပြီနေကြီးလည်းအောင်နေမင်းတို့လည်းအောင်နေဇင်မျိုးလည်းအောင်နေပြီကွာကဲမင်းကနှစ်နှစ်ဆိုတော့ဒီကဘယ်နှလုံးလို့ဒီမပါဘူးဖေဒီမပါဟာမင်းနှစ်နှစ်တော့ကွာပါတဲ့တော့ဟုတ်ကဲရိုးတန်းအောင်လဲပြီးတာပဲကွာကျွတ်ပြီးတာပဲဟုတ်လားပုံပြီကျွန်တော်ကြာတာကြာပြန်ဟာမင်းအဲ့ဒီဆောင်ဝဲကြာတော့ရေးရလားမင်းအပြုံးမပြတ်ပါလားဟုတ်လေဖေကျွန်တော်ကြာရင်မင်းကျွန်တော်တင်ခဲ့ချင်းအောင်တော့တို့ရှိအပြုံးကျွန်တော်စကူးပါတာဖေဟာကောင်းလိုက်တာဟမ်ဆောင်ဝဲကြာတာဘယ်လိုမှမင်းမခံစားရဘူးတော်ပြီမင်းဒီမှာထားလို့တော့ဖြစ်တော့ဘူးအဖေအဲ့လိုလိုမလုပ်ပါနဲ့ဖေကစာပွဲကြတာလေးနဲ့ဒီရင်အောင်နှင်မချောက်အောင်နဲ့ဖေဟုတ်ပါရဲ့ရေစေသူကစာစူးစားပါလေဒီနေ့မအောင်ရောင်းနေအောင်ပါမဟုတ်ဘူးမဟုတ်ဘူးဒီမှာကြက်ကြက်မမသူ့စာတင်မိမဲ့လူမရှိဘူးဒီကောက်ပေါ်တာပို့မှဖြစ်မယ်တော်သေးတော့ဖေကျွန်တော်အိမ်ဘောဆင်းရပြီအောင်အောင်မိတာမင်းနောက်နေ့ဆက်ကြချင်းမင်းကိုအိမ်ဘောကိုနှင်ချမယ်ဟာအဲ့လိုလိုမလုပ်ပါနဲ့ဖေဒီနေ့ကျွန်တော်ပေါ်တာသွားပြီးတော့ဒီအောင်စူးစားပါတကယ်လို့ပါအဲတတိလျှောက်ပေးနေလေသူလူငယ်ငယ်နဲ့ဘာလို့ဖြစ်နေကြတာရောတာချင်းလေးကောင်းတယ်နေစားမအောင်ရှင့်မျက်နှာကြီးပုတ်သွုံးနေဘာဖြစ်နေရတော့ဘာဖြစ်လို့မျက်နှာကြီးကိုပုတ်သွုံးနေလဲမေတ္တာမေကြီးตาချေနေကြာတယ်ဟုတ်တော့ဘာသာလဲကြာပြန်ပြီဒုက္ခပဲအဲ့ဒါပြောတာဒီကောင်ဒီတိုက်ထားလို့တော့ဖြစ်ဘောရာပို့မှကိုဖြစ်တော့ဘောရာပို့လို့ပဲဖြစ်မလဲဟိုကျမအားတဲ့ချိန်လေးตาကိုစာကူပြပေးမှာပေါ့မင်းတို့ကလည်းမိဒီလိုပဲပြောတာပြီးတော့ဟုတ်တာလည်းမဟုတ်ကြာပြန်ပြီပို့မယ်ပါတော့ဘောရာထားတော့ကျမတယောက်တည်းအိမ်မှာဖြစ်နေမှာပေါ့ကိုမြတ်ကျော်ရဲ့အာမမြဆိုရင်အဟောစရာကောင်းလာပြီမင်းတယောက်တည်းကြာမှာဆိုလို့သားလေးကိုစာမတက်စီကျင်တော့ဘူးလားဟမ်တော်ကြနေဒီကောင်မြည်ချင်နေစေလားပြည်သားလေးဒီတယောက်လေးရှိတာကွာလုံးဆမ်းမှာဟေးကောင်ဘောရာပို့မဲ့စီစဉ်ပြီးလက်ခံဟမ်ဟုတ်ကဲ့ပြီလက်ခံပါဘယ်ကျွန်တော်ဒီနေ့အောင်ရင်နေပြီခင်ဗျာအေးသဘောတူငါပဆိုင်ထပ်ကုန်မယ်ဟေးဘောရာကြီးဘာစဉ်းစားနေရလဲသမီးစီတို့ပြန်မြင်ကြည့်နေတာပါဘေဘီအေးလေသူတို့ဒီချင်းမျိုးရောက်တော့တာအကြောင်းတစ်ခုရှိပါဘာပဲဖြစ်ဖြစ်လေသူတို့ကခပြေလို့မေးချွေလေသူတို့မှလိုအပ်တာရှိဘေလို့အကူညီပေးရမယ်အဲ့တော့ခပြေတော့မှသူတို့ကသွားတွေ့ရဟုတ်ကဲ့ဘေဘီဘာလို့ကျင်းလို့လဲအိလိစာလေးမေးကြလို့ပါခင်ဗျာအော်ရပါလေဘယ်အိလိစာလဲဒီနားမှာကိုမြတ်ကျော်လေးများတိမလားမသိဘူးအရက်သမားကိုမြတ်ကျော်ကိုမေးတာလားကိုမြတ်ကျော်အရက်တော့တယ်တော့တာမိုးလင်းရမိုးကြုတ်ကိုတောက်နေတာသူသားချစ်သူလေဟုတ်တယ်မဟုတ်လားဟုတ်ပါတယ်ခင်ဗျာသူတို့တပ်ပန်းရောက်အတူနေကြပါတယ်ခင်ဗျာဟင်းသူတို့အိမ်မှာဒီလိုလူမျိုးတွေလာမိတာအံ့ဩဖို့ကောင်းလိုက်တာတော့အတော်သူတို့ညာဘယ်မှာလဲဒီနောက်ကအိမ်မဲကြည်လဲတော့ကြအောင်နော်ဘာဖြစ်လို့လဲတားဖိုင်ညာဖြစ်နေတယ်သူတို့ကသူတို့အချင်းချင်းမဖြစ်ရရင်ရက်ွက်နဲ့လှည့်ပြီးညာဖြစ်တာမရှိဘူးလားမမင်းညာမင်းပြန်ကြည့်စမ်းနည်းလေးပါခင်ဗျာကျွန်တော်ပြန်တီးလို့ရတာပဲဒီကောင်လေးဘာဒီရငါမင်းမင်းတီးတာငါမမြင်မင်းခံလာတာငါခုမြင်နေတယ်မတော်ချက်ဖို့ကောင်းတယ်ကွာမြတ်ကျော်သားလုံးနေပြီးတော့ခံလာရတယ်ဆိုတာမဖြစ်စေချင်လို့မင်းကငါခဏခဏတင်းမင်းနေတာမြတ်ကျော်သားနိုင်လာတာပဲငါလိုချင်တာဘာပြန်ရှာရည်ရှိလို့သွားပြီမင်းကြောက်တယ်လားအဲ့တော့ငါသွားချာဟုတ်ခုမရှိလို့သာဒီအပိုင်းမှာမရှိလို့ဘာလို့လဲဘာလို့သွားပြီဟာမင်းကဲနေလေခုပေါ့ကွာမင်းတော်ညံ့နေကောင်ပဲအတန်းကတော့ကိုမြတ်ကျော်သားအဲ့မဲ့သူပြောနေတဲ့စကားတွေကပြပြလို့မရှိဘူးကိုမြတ်ကျော်မဟုတ်ပါမလားမလွှဲနိုင်ပါဘူးပြပြရဲ့သူတို့ပဲဖြစ်မှာပါအောင်စရာကောင်းလိုက်တာကိုမြတ်ကျော်ခိုင်စားတာစားတော့နော်ခုခိုင်ရုံအားတဲ့ချိန်ကျွန်တော်တို့လုပ်ငန်းကြီးခဏနားတဲ့ချိန်ကြုံလို့ကျွေးရကျွန်တော်ကျွေးစားကိုမြတ်ကျော်ပြားမြတ်လုပ်ငန်းတော့အောင်မြင်တာပဲလို့ဟုတ်တယ်အခုတော့ကျွန်တော်ကန်လိုက်တယ်ကျွန်တော်အားကြရပြီ။အားကြနေလို့ပါကျွန်တော်ပြန်ပေးရတယ်။ကျွန်တော်ကကန်လိုက်တော့လုပ်ငန်းကိုထပ်ချက်ရှင်။အဲ့တော့လူအင်အားငွေအင်အားတွေကျွန်တော်တို့ထပ်စုရှင်။လုပ်ငန်းကြီးကြအောင်ပေါ့ဗျာ။ကျွန်တော်လုပ်ပေးနိုင်လို့၊ကူညီပေးနိုင်လို့တရားပွဲသားချင်းမျိုးစီစဉ်ထားပြီးကြံကြံပေးတာ။
เส้นเงินอะไรเยอะเนาะสีบัวอยู่เส้นเงินอะไรทำไมเวลานั้นล่าสารเนี่ยเวลานั้นบัวเนี่ยมีอาเจ้าเราเลยไอ้บัวเนี่ยมีตาได้จะพี่เนี่ยไปเนี่ยฮึโอ้โหโอ้โหเลยผู้กันเนี่ยนี่เนี่ยจันทร์เราก็เป็นอาชีพอะไรพี่ว่าละตรงงานอาชีพเราข้าก็เดินสองนี่สิเส้นบัวเลยฮ่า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 ฮ่
ฮะจนน้องหน่ําเลยหลูละฮะจนน้องหน่ําเลยฮะกูไอ้ไอ้หลูจนน้องยักกว่ามาเมียน่ะย่าละบ่ครับเฮ้ยๆๆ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 
妈，别玩了，没顾你，没顾你，俺是俺娘们唱的歌，没，对，我啊，今朝没顾你来，都给我带到俺们屋里去了，我给你来，我溜来的。哎，没顾多顾你来了，没顾不我接来了，没有不都顾你去了，顾你来就是俺们叫你了，俺们要不？哎呀，你妈现在装装上瓜，看哪能叫咱俩，什么事俺什么拿参与呢？哎呀，你妈装了，装了，俺听着你了，装了，装了。 喂，干嘛吸毒？那个，这帮人进来回来的，我给呗。我吸毒。谁毒？我吸毒。对，我为嘛你老不背？我姑娘可不会问到那路上来。 我们家这边有事，刚刚表妈妈没打，那妈妈爷爷谁来接了我呢？老家爷爷就是帮忙。啊，毛元白，别来了。俺给你问了，挨着别了。我们家就是安排干活。哦，他说你都去那个，俺给你安排明年去。那个啊，谁没讲来的？ 都是把像这老张骗多啊！都是骗的，我，像那阿龙弟的。像那奶奶老家话的。啊，没事，奶奶老家，我老家了，我没上那天的那一个，我们老安那这个，我都是这么背的。这边，啊，没有鬼的，给他们。一级的给他们表现了吧？啊，一级，俺说的给啥的？一级也把行了，背上嘛。没那么，我估计我，像那等人。 我估计是老当年路的，老不一样。啊，没得了，别那路边的嘛，我估计老来些，没地方的话。那估计嘛，估计，今朝把龙是弄来嘛的，老早我估计是嘛，拽把皮皮把的，今朝。拽把罗啥的，我们现在了。我老罗，你丢端，你地板不端正，过啊过是忙端来，拽把是也好贵族，谁人没不谁人没。 哎，叫这位妈妈看。对，喂，今朝我阿拉有表了，过夜钓的干毛呢，俺六哥来面子的，刚完来啥的，哎，俺那个面子的，他们都六哥来把，就叫我表啥个呀？现在过年话过夜，今朝烟都快要你了，过年到哪？喂，那今朝等一天，哎呀你，对吧？我就会把那玩意的，都快要，俺叫我一片来过年别来吧过夜，过年话过夜，今朝都靠要你了，过年什么叫过年到哪？ 现在不留楼道嘞，不留楼嘞，哥。俺老妈嘞，现在变哪么走？就嘛就嘛就，这回上来太少年了，不老你也太阳见来了。老乖，老乖，面上都挂。现在老乖嘞，这马路明个了，等那三伢子别的，弟弟也到些哪路面了，该叫吧？老乖嘞，俺个不是比老乖，俺们把人都没比过，俺俺家，俺老的没的，俺大家哎。对，哎，从老身上变的皮。俺那身上皮皮。 好，别提我那里来过。俺提我那里来过，没弄工业多，俺想一下，我一路还抽烟，俺们，俺们哪里？Hello。阿哥伊拉，阿今朝电话没嘛？没发了。哦，阿哥伊，看那边出来了，亚么啦？啊，亚，我今朝俺们晚上在那边，那我们司机没录音笔。电话那在旁边给啥的？阿哥伊。啊，哎，司机没拿出来，今朝俺们晚上在那边，那我不会多讲了。啊，阿哥伊来不？阿哥伊没拿录音笔，骗不来。 啊，哥，今朝都六块钱，我第二个骗完了，俺来讲，我按俺来讲嘞。啊，今朝都六里的，帮咱那些多的都没下到五块钱。
ผมไม่มีงานอะไรไม่เปลี่ยนเลยหรอมีอะไรสวยดีมางานสิ่งเพี้ยนลุ่มยังมีไม่ตัวอะไรเลยเนาะงานอะไรเดี๋ยวมีสิ่งเดียวที่ลุ่มเองฮะอากูยี่อะไรเปล่าที่กินใจอยู่จะน้องเขาเนี่ยบรรลุลูกส่งเพี้ยนลุ่มมาเลยมาตัวอย่างบรรลุลูกมั้ยอากูยี่ส่งเพี้ยนเจ้าลูลูยี่จีลูกจะน้องเขาหนีละอากูเจ้าเช่นน่ะทั่วลากันจะมาอากูยี่อ่ะเอ้ยแล้วลูกตัวอย่างตามบุบเราชีสเลยอากูยี่ตีเลยเนาะเอ้ยนี่ๆๆๆอาทิตย์มาบีเลี้ยงส
เออเราไปว่าจริงว่าดาวเลยตัวมันรู้ใช่ไหมอาชินตัวเราไปเปลี่ยนไปเลยจิมาเราซีซั่นเนี่ยเปลี่ยนกันมาบ่กูไม่อยากจ่อยจิมาวิ่งซาทาบีบีเออเราตีเลยจิมาวิ่งเปลี่ยวเลยที่ว่าเราไม่อยากจ่อยลามาเปลี่ยนไปเดี๋ยวพวกมันจะไปยังดูว่าวิ่งไหนวิ่งยังต่อเนี่ยแล้วตีอู้มาตีอู้จิมาอะไรอารมณ์ตีอู้ที่มากูไม่อยากจ่อยเช่นเดียดเช่นเช่นซื้อซาซามากูไม่อยากจ่อยจิมาเราไม่มาเลยอ่ะนี่ไอ้เราจะตัวเปลี่ยนเล็กกี่ซาตากี่
မပေးနိုင်တော့ဘူးလားဘာပြေလဲပြောမင်းနဲ့ကြာတာဒီမောင်ကမင်းသွားလိုက်ဆိုမဟုတ်ဘူးဦးမြတ်ကျော်တော့ကြီးကျယ်ကိစ္စသူတယောက်လည်းမဆုံးဖြတ်ရဲဘူးတဲ့ဦးမြတ်ကျော်ဆုံးဖြတ်မှာဖြစ်မယ်ဆိုတော့ဒီကိစ္စလေးကပြန်လိုက်ငါအတိတ်ကပူချမ်းတာမင်းတို့ချမ်းသာနေစေခြင်းနဲ့ဒီတဲ့ပူပြီးတော့ကျမမချမ်းသာခြင်းဘူးကိုမြတ်ကျော်ရဲ့မချမ်းသာခြင်းဘူးစိတ်ပဲချမ်းသာခြင်းလားကဲသာလို့ကွာဘဝကလည်းအရှိကြီးတယ်အမေတန်းငါလည်းအမေဖေလို့ကိစ္စရှင်တော့သွားပါစေနဲ့မင်းဝင်မပါစမ်းပါနဲ့ဟုတ်မဟုတ်လေမိသွားခြင်းနဲ့နေရာပြောတားလိုက်ပူပြီဒီကောင်းလေအာမင်းတို့တို့ပဲဘာလဲခါးကမင်းရဲ့အကူကမင်းနဲ့မင်းအမေနဲ့ငါကားထားတယ်လက်ပြီးဟုတ်ပြီနော်ငါတက္ကစီနဲ့မသွားဘူးသွားဘူးရှင်မပါပါနဲ့ကျမဘယ်နေရာမှမသွားနိုင်ဘူးကျမတယောက်တည်းသွားမှာစိုးလို့တာလေကားမောင်းတင်ထားဘူးကိုမြတ်ကျော်ရဲ့မမြဆိုရင်ငါတောင်းရမှာလေကွာငါမျိုးကငါအစီအပြေလုပ်ကြည့်ဦးကွာတက္ကစီကြည့်လဲလို့ဟုတ်ပြီဟုတ်ပြီပြောကူတော့ကဲကွာစိုးတော့哎媽咪啊說來垃圾單你們把來了呀你們垃圾啊娘娘來了給我去哎誰的吧別誒你啊嘛咧媽咪啊說對過舅家咖喱圍背啦哈喂阿妹呢底咖圍背咧哈阿皮啊阿妹就是贏你贏你雞耶呀雞啊我啊吃到打到的吧不咯啊啦沒阿妹逼打沒錢啊我熬了皮哦沒啊咧別咧啊啦ကားကြိုက်လားကောင်းလားကားတော့ဖေးကားနဲ့ဘာမှမဆိုင်ဘူးဟာမလို့ပါဘူးကွာငါအလုပ်သမားသွားချင်းနဲ့ရောက်ပြီးတာပဲမင်းအမေကတော့ထဲထဲဝဝဆိုကားလေးကဆက်လာပါမှာဖြစ်တယ်နော်ဟဲ့မင်းမမင်းအတွက်ကားဝယ်လာမျက်နှာပြုံးပြုံးလို့လေပြက်နေမျက်နှာကြီးကမှုန်လို့ကားကိုမကြိုက်ဘူးလားကားကတော့ကြိုက်ပါတယ်ရှင်းအစီအစဉ်ကိုမကြိုက်တာဟာဘာဖြစ်လို့လဲဘာဖြစ်ရမှာလဲရှင်းကျမစီးဖို့ကားလေးစီးအတက်တက်ဝယ်လာတယ်ဆိုတော့ရှင်ကျမကိုလိုက်ဖို့မဲ့အခွင့်ရေးတွေပို့ပြီးဆုံးရှုံးကုန်တာပေါ့သွားပါအောင်မလေးမမြဆိုရလေးချစ်ပြတယ်မဟုတ်ဘူးဒီလိုမဟုတ်ဘူးအဲ့လိုကြီးရွယ်တာမဟုတ်ဘူးကားတစ်စီးတည်းနဲ့မင်းကသွားချင်းငါလည်းအလုပ်ကများအဲ့တော့အဆင်ပြေဖြစ်မယ်လေအဲ့တော့မင်းသွားချင်းတဲ့နေရာသွားလို့ရအောင်ဆိုတော့ driver ပါပါလေကောလာပြီဒါမင်းဒီကားကိုမောင်းပေးမယ်လို့ तू ကငါ့စီမှာအလုပ်လာတောင်းနေပေးစရာလုပ်ကလည်း driver ပဲရှိတယ်အဲ့တော့မင်းဒီနေရာစာပြီးစိတ်တင်းကြမင်းသွားချင်းရသွားတော့မင်းမှတ်ထားဖို့ကနော်ဒီမှာအရေးကြီးဆုံးက तू အဲ့တော့ तू သွားခြင်းတဲ့နေရာကိုမင်းစိတ်ရှိလက်ရှိလိုက်ပို့ရမယ်အထူးမင်းသူ့ကိုယူဆက် तू ပြီးရင် तू तू ပြီးမှငါနော်မင်းမှတ်ထားစိတ်ချပါကျွန်တော်နဲ့ပတ်သက်ပြီးတော့မမစိတ်တိုင်းညာဖြစ်စေရပါမယ်ဟာခင်ဗျာမဆုံးမင်းမျိုးအန်တီတို့တခုံးမခေါ်ရင်တော့ခင်ဗျာအလုပ်ပြုတ်သွားလိမ့်မယ်ဟာဘာလို့ရှောက်ပြောနေရလဲဒီကလေးကလည်းမမမျက်နှာလည်းမကောင်းပါလားဘာဖြစ်လဲကောင်းပါလေဘာမှမဖြစ်ပါကျွန်တော်ဒီကားကိုစမောင်းတဲ့နေ့ကစပြီးတော့မအောင်ကျော်ပြေးထားပြီ။မအမြင်တိုင်းမှိုင်းနေတာကြီး။ဘာဖြစ်လဲမ။အဲ့ဒါငါကိစ္စနဲ့ငါပါ။ဟုတ်ပါဘူး။ဘဝလူတဲ့ကူညီပြီးကျွန်တော်ပြေးလို့ပါ။ဘာများကူညီရတော့လဲ။မလို့ပါဘူး။မင်းငါသွားခြင်းတဲ့နေရာကိုမောင်းဖို့မင်းရဲ့လိုပါတယ်။ဘာများဆိုတာမင်းပြောလို့လေ။မင်းနာမှာဟုတ်ပြီခြာရေကအေးစေးစေးငါ့ရှင်လိုက်တာဟိုခီးကထွက်အောင်မေးကွာဟင်ခီးကထွက်အောင်မေးဟုတ်တော့ရှင့်ခီးကလည်းထွက်ရလာပြီလားဟိုငါလုတဲ့အလုပ်ကလည်းခီးခဏခဏထွက်မှာ
စီးပွားတက်မှုကိစ္စဖြစ်နေတယ်လေ။ဒါဆိုကျမလည်းလိုက်မယ်လေ။ဘောမှာလေးနေရဟိုနေရာရွှေနေရာရွှေနေခီးကလမ်းတစ်ခုကတော်တော်ကြမ်းတယ်မင်းပြန်မနေနဲ့။အဲ့တော့မမဆိုအေးအေးစေးအိမ်မှာပဲနေခါးနေမင်းတယောက်တည်းအိမ်မှာနေခဲ့တယ်ဗျာ။နော်။ခါးရဲကကျမတယောက်တည်းမဟုတ်ဘူးလေ။တားရှိတယ်။အဲ့ဒါကြောင့်ပြောတာဗောတားတော့ဗောတာမပို့ပါနဲ့လို့ပြောတာရှက်ပြောလို့မရတဲ့ဟာဟောမပို့ခြင်းလို့တော့မရဘူးလေ तू ကဒီမှာကြက်ကြက်မှမမတင်နဲ့လို့စာမွေးကကြာပြီးမလားကိုသားလေးပညာမတတ်မှဆိုလို့မပို့ခြင်းပို့ခြင်းနဲ့ပို့လေတာ तू ပညာတတ်ဖို့ရည်ကြည့်တယ်နော်နေမှာလေဒုက္ခပါပဲငကောကမှကျမစိတ်ထဲမှာတယောက်တည်းလို့ထင်နေတဲ့ဟာရှင့်ဟာလေကဲအခုနှစ်ယောက်ဖြစ်သွားအောင်သွားကနေလာကနေပြင်ချင်းနဲ့တမင်းလေးစားပြီးမှာရစီတယ်မှာလားသွားမသားပါဘူးရှင့်ရေတယောက်တည်းပဲဆောက ရှိပါလားဒီကောင်လေးကဘယ်သွားနေလဲမသိပါဘူးဟဲ့ကိုဦးကိုဦးကိုလေးအိမ်နေလိုက်တာဟဲ့ဟဲ့အချစ်စော်လည်းနန်းလိုက်တာဟဲ့ဟဲ့ကိုဦးအိမ်နေလိုက်တာဟဲ့စိတ်ထုတ်ရမလေမာซีท้องเย็นท่าเนาะอะพี่กินอะไรไม่ลงกันเหรอแหมนี่ง่าเหรออะเจ้าไม่ยอมกันนะคุยกันทุกอย่างกันแน่เนาะนี่มันยอมมากันนะကျွန်တော်မမကိုကြောက်ရောမမကျွန်တော်ပြောတာနားတော့မမဒီကိစ္စကိုဘာဖြစ်လို့ဒီလိုအသေးစားနေဖြစ်နေလဲဟမ်ဒီကိစ္စကဘာဖြစ်လို့ဘာဖြစ်လို့အဲ့လိုဘယ်ဘယ်ကကြားမမရိုင်းပါမယ်ကျွန်တော်မမစိတ်တွေအများကြီးရှာနေတယ်ကျွန်တော်ပြောမိတယ်ကျွန်တော်ပြောမှဆိုမှရှိရင်နောက်ကိုကျွန်တော်ဘာမှမပြောတော့ဘာမှမလုပ်တော့ကျွန်တော်တော့မပါတော့ဟမ်စိတ်ပေါ်လာမှာနော်ဘယ်လိုလုပ်ပါလဲကျွန်တော်ကျွန်တော်好,我都看我背那個,我剛剛把,他把背那個,我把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 
妈妈来一瓶。妈妈都那样嘛的，妈妈都那样嘛的。妈妈今天在搞拿头嘛拿黄来了，今天我不忙的行，我马上就要去，马上就要去。哎哎哎！妈妈，多一点我马上就去。来来。妈，所以呀，就是嘛。公爷，这妈现在让他妈公爷做，这妈旁边那妈不得啥么事呀？妈好不公爷做，这妈多苦啊！妈好不他妈都让让公爷做，这妈现在让他妈公爷做，公爷做，这妈现在让他妈好公爷做耶！公爷做，这妈苦啊！妈不他妈都让了，这妈苦啊！妈好不让公爷做。姐，路这么，咱俩这人还没记完呢。这么这三没人，我和我旁边那么好友，这不这么这三没没有我们家走。哎，路这人他这么我没记完呢。回，回，这么新家的。
ဒီကိစ္စမမမအပြစ်မရှိပါဘူးအပြစ်ကကျွန်တော်ပါကျွန်တော်ကဘယ်လိုမျိုးမှမရှိဘူးကျမရှင်းပြရရပြည့်တို့ရဲ့ကျမရှင်းပြအောင်ရှင်းလည်းမခံကျမရဲ့ကျမမာရမဟုတ်ဘူးတော့ဒူလာတာကျမရှင်းပြရပြည့်ကျမဖို့ပြန်တော့ဘာဟုတ်ဘူးဘုရားပြန်တော့မဟုတ်ဘူးဒီပြောလဲငါနားလို့ရအောင်လို့တော့ဘူးငါမြင်တယ်ငါဒီမျက်လုံးနဲ့မြင်တော့ငါဘယ်လိုလုပ်မေးမလဲဟမ်ကဲငါတို့တူတူနေပြီဒီဟာကြီးကငါဘယ်လိုဖြောက်လဲဟမ်အလိုလိုလဲဒီမျက်နှာဟမ်အဲ့လေလဲငါမြင်နေမှာပဲစားလဲမြင်နေမြင်မြင်နေမယ်အဲ့တော့နေနဲ့ငါတူတူနေမှဖြစ်တော့အဲ့တော့ငါဆုံးချက်တာကိုသဘောပြလိုက်တော့ဟုတ်ကဲ့ဟုတ်ပါပြီကိုညို့ဒီသက်ကြီးရဲ့အထိပေါင်းတင်လာပြီမှာဗျာခင်ဗျားအခုမှကျွန်တော်အဲ့ဒါကြီးမပြောနေဘူးလေခင်ဗျားတို့ကိုခေါ်တာကျွန်တော်ချောင်းကြပြီးခေါ်တာမဟုတ်အတိတ်သက်ဒီလက်မှတ်ထိုးပြီးခေါ်တာကျွန်တော်ထိုးပြီဟုတ်တယ公鸭子我哎我看见嘛你应该我把你的带没了我养了不多那么粗的那个比我还没露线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 露ပြောရလို့ဒါလေဒီအဖြစ်ပြက်ကိုတခြားတယောက်ကတာပြောမယ်ဆိုရင်အကေယုံမှာမဟုတ်ဘူးဟုတ်ပါလားကျွန်တော်တို့လည်းတော်မြင့်မြတ်စွာပြောင်းလဲမှုအဲ့ဒီလောက်ဒီကိုထင်မထားတာလူကြီးတွေရဲ့ပြိပက္ခတွေကြားထဲမှာစီတွက်တစားကန်ဖြစ်ရတာပေါ့နော်သိဟုတ်တာပေါ့ဦးမြတ်ကျော်ဟာသူခံထားတဲ့ဆူပြီးတော့ဒုက္ခသိရောက်နေခြင်းသူ့နဲ့ဘဝဉာဏ်နဲ့အဆင်မပြေတော့အစီသူ့ကိုလည်းပတ်ဝန်းကျင်နဲ့မသိမြတ်ตุ๊กก็ไปปုံนําทวินท่าล่ะดีกว่าไม่ใต้ซูเลยครับโอ้อกุสวยนี่ดียักกั่วแท้มาตรุตั้วบ้านเหี่ยวอะต่อกูนําซูถั่วอกุณีจีรัวแหละดีกว่าเปลี่ยนออกล่ะพี่สรอกสีตุอะยังปုံสันมิ้วเพียงเปลี่ยนมิ้วพ้างไข่ล่ะบ่เนาะพี่เมนณีจีกูมาสะสั่นน่ะเนี่ยใต้ซิ้งนี่ล่ะว่ะเอ๊ะเมนอ่ะยังเนาะตังเงินจีนเนี่ยไม่เข้าล่ะจ้ะเมนอ่ะงารู้อัศตวยဖြတ်ท้าไปแม้မင်းတို့ဖြစ်ခဲ့တဲ့ပြဿနာတွေကြောင့်မင်းအပေါ်မှာငါတို့ကနားလေလေဒီကြီးကမင်းဘာဖြစ်ခဲ့တယ်ဆိုတာဘာမှသိတာမဟုတ်မင်းအဲ့လိုမဆက်ဆံနိုင်ဘူးကွာမင်းတို့အမြင်နဲ့မင်းတို့ပြောတဲ့စကားတွေကသဘာဝကြောင့်ငါဘက်ကနေကြီးကိုအခုလိုဆက်ဆံနေတာပဲအားမှန်ပါစီစဉ်မင်းအဖေပြောတဲ့စကားတွေကြောင့်ဘဝချင်းနဲ့မသိမြောင်နေတဲ့အထက်မှာငါတို့နေကြီးကိုမပါပါသေးနဲ့ကွာဟုတ်ပါတယ်ကွာနေကြီးကဒီရက်ွက်တွေကိုပြန်ပြောင်းလာတယ်ကငါတို့တငယ်ချင်းတွေအရင်လိုပဲပြောပြောရှင်းရှင်းနေမယ်လို့သူကမျှော်လင့်ထားတာကွာအခုတော့မင်းလုပ်ပုံရမဟုတ်ပါဘူးကွာနေကြီးကဘာမှမပြောလဲမြတ်ဘာလို့လဲကရင်ချင်နေမျိုးကပို့ထားတာမင်းဘက်ကတဖက်တက်တင်နေတာနေကြီးကဒီလိုအစင်တန်းခွတ်တဲ့လူမျိုးမှမဟုတ်တာမင်းမသိတာကြားလားစီတူမင်းဘယ်အချင်းနေမျိုးပဲရောက်ရောက်တို့ဘက်ကပြောင်းလဲတာလည်းမပြောင်းလဲတာချာမင်းနဲ့ငါတို့ကတငယ်ချင်းတွေပဲကွာကျွန်တော်ဘာပေါ်မှာအခုလိုစဉ်းမထားပြန်တော့ကျေးဇူးတင်ပါတယ်။အားရပြောင်းလဲသွားတယ်အခုလိုပုံစံနဲ့ကျင်းနဲ့မြင်းချင်းဆိုင်မှာမလို့ရင်လည်းနေကြီးရှိမှငါတိတ်ငယ်တယ်ကွာ။အဲ့တော့တော့မင်းတို့ကနားလည်ပြီ။ Okay ဟောင်း။အတော်တော့မဟုတ်ဘူး။ဟဲ့ရေရောက်ပြီ။ခဏနေပါဦး။အေးဘယ်ပြီးစီပေါ့။ဟောင်းတော့လေ။အခုလိုမင်းတို့နဲ့စကားပြောတော့ဖေးတူကငါ့ကိုကြည့်မှာမဟုတ်ဘူးကွာ။အတော်တော့မဟုတ်ဘူး။လေလေလေကျောင်းအမတို့ငှားလာတဲ့နေရာလွန်းလာပြီဗျကျုပ်ကဘယ်စစ်နေရမလဲဘယ်မှာလဲနာနာနင်းလိုက်ပေါင်းရှင်လိမ့်စာတကယ်ပြောင်းနေတော့ပါဟာတလန်းလန်းလားဘယ်လိုနင်းမှလဲမကဲတည်းဘိန်းခွေမှာပေါ့ဟိုဘိန်းခွေလည်းရောပေးမှာပေါ့ငါရောပေးလို့မရဘူးဗျခင်ဗျားလိမ့်စာယူနေအတိအကျလုတာခင်ဗျာဘယ်နဲ့ခင်ဗျာနင်းတာနင်းမှာရှင်ကြားတယ်လို့ပေးပါမယ်ဟမ်ကြားတယ်လို့ပေးပါမယ်လို့ဘာကြားတယ်လို့ပေးမှာခင်ဗျာကြားတယ်လို့ပေးလို့လိုက်တဲ့ဆိုင်ကားဆရာကကျုပ်ကမပါဘူးဗျမြတ်ကဲဒါဆိုလေအကူညီတောင်းတာပါတကယ်လိမ့်စာပြောင်းလို့နင်းပေးပါရှင်းရှင်းဆက်ပြီးတော့နော်ကျုပ်ကမကူညီတတ်ဘူးအကူကြီးလိုရင်ကျားဆိုင်ကပေါ်စီသွားရှင်းစကားပြောကြီးတက်လိုက်
ကြည့်ကြတဲ့ထင်ရင်ကြားတဲ့လောက်ငွေပေးခင်ဗျားတို့ဆင်းလျှောက်တော့ရနည်းပါစံမှာလက်တဲ့တရားလေးမှားတယ်မှားလဲကောင်းရကအခုညတောင်းလဲမြတ်ပတ်စာပို့ပေးလို့လဲမြတ်ဘယ်လိုလူနဲ့တာတို့ပို့နေပို့နေပို့နေရရတယ်လက်သွားမယ် ငါတင်းတန်းသွားမလို့ကအငါ့ကိုကားခိုင်းလိုက်ပို့ပြီ။ငါကညင်းမ်းမသိဘူးကညင်းစောလဲအစင်ပြာပေါ့ငါမျိုးစကားကြီးအများကြီးပြောစရာရှိတယ်။ဟင်းစီတူညင်းတို့ရေးစင်ပြဲလား။ဘယ်လိုပဲစင်ပြောင်းနေရတာပေါ့။ညင်းတို့ရဲ့အကြောင်း ကိုရံပိုင်ဆိုးရနေတဲ့စင်ကတိတိနဲ့တော့တည်ပြီးပါပြီ။ငါနေကိုပြောချင်တယ်ဟာ။ပြောမလို့ပါနဲ့ဟာ။နေတိကားပြီးပဲ။အဲ့တိုင်းမထားလိုက်ပါတော့။မပြောလို့မရဘူး။ပြဿနာတွေကနေကြမဟုတ်ပဲနေတစားခံဖြစ်ခဲ့ရတယ်ဆိုပေမဲ့နေရလဲခက်တင်ညာအစ်နဲ့တတ်ထားတဲ့လူငယ်တယောက်ပဲ။အိုးဒီတိုင်းမလျှော့ထားသင့်။ဖြေးစီတယ်။စင်းစင်းစောစောလည်းပြောစမ်းပါ။ပြီးပါတော့တားမီးကစိုးမောက်ကြပါမလား။ဖ
กูเฉยมาเฟยมาเลยไม่ได้สั่งมาเปล่าจังเลยเฟยใส่ช้าตันปีอ๋อนี่ไอ้หลูเหี้ยท้าลูกเชียนปูซูมาบ่ฮะกูอ่ะทุกขันษาเจนเนี่ยตูหลูเหลียวใส่หน้านี่ไปแม้นี่อ่ะว่าหลูเนี่ยไม่ติ่มหยามไม่เหนื่อยติ่มเลยฮะนี่โนดิเบ้เฉยนี่อ่ะลาเด้สรเอาเลยเนี่ยไม่มีแน่อ๋ออะไรมันไม่ติ่มจังหรอกฮะนี่ไม่ติ่มจังไม่เอาสิดิอ่ะนี่เสียดนานเนี่ยเปียวนี่ล่ะนี่แต่อยู่เนี่ยเสียช่องนี่หลูเนี่ยไม่ให้เนี่ยส
ไม่มาบดุมาไม่ใช่หนีไปดิอ่ะอภัยสิปี้ยอกูไม่ใช่หรอกเนาะนี่เตชะซิงหามาสิเตยนี่มาติญญาณสิบาเลยอุ้งหนาวเลยสิบาเลยยังไม่ติจังซ้อมนี่ล่ะบางาอุ้มมาเปียวเมฮะอู้ไม่ใช่หรอกนี่เดียวจะจังแก่ได้เฉยมาปองวัจจ์นี่บลูยินใส่มาเลยปองวัจจ์อ๋อเนี่ยบลูจิเนี่ยจิมาเลยไอ้นี่เฉยจังมาเนี่ยเปียงเลยบาบีลูกเปียวเหรอปองวัจจ์เล็กขันมามะล่ะมาเปียวเลยสกาวนี่เตชะซิงกาบาดีสกาฤอู้นี่เปลี่ยนเปียวเองแหละอู้เลยเล็กขันมาบาอู้ก็เลยติญญ์สิดาเว้ยนี่แหละตําโมရှိတဲ့အချိန်ကြီးဒီတိုင်းဖြုံးမဖြစ်ပါနဲ့ဟာနှမျောဖို့ကောင်းပါလေဒီပါဒီလိုပြောပြတဲ့ငါကျေးဇူးတင်ပါတယ်ငါကျေးဇူးတင်တာမလို့ခြင်းဘူးနော်ငါအသိမှတ်ပြုတာပဲလို့ခြင်းလေငါနေတငယ်ချင်းအရင်ကောက်ကောက်ကြည့်လေးပါဒီပါနေ့စီတော့ငါအသိမှတ်ပြုပါတယ်ငါစီနာအသိမှတ်ပြုရယ်ဆိုလို့ရှင်ညနေကျရင်အိမ်လာခဲ့ဟာဟိုအဲ့ဒါပြုမှာမဖြစ်ဘူးဘာလို့မဖြစ်ရမှာလဲခပြေကလည်းနေနဲ့စကားကြီးပြောခြင်းလေးလေဟုတ်အဖေကတော့စွတ်မှာမဟုတ်ဘူးนี่มาอาจารย์เนี่ยไม่ใช่หรอกล่ะเอ๊ะฮะจะ조사จิโอมั้ย조사มั้ยဆိုလို့ရှင်လဲနေကြအောင်လာခဲ့ငါစောင့်နေမယ်ฮะเกกซ่านี่นี่ดิเข้าตัวตลอดจ๋าแล้วเว้ยอ๋อแล้วมาปาซินเนี่ยเดี๋ยวถ่ายอย่างนี้ดูครับเนี่ยมาปาเลยดิมินจิอ่ะชูรู้ชะนั่นน่ะกว่าง่าเมียเล็งนี่ดล่ะอ่าไม่ป่องเปียหนีปูได้ล่ะดูเปิ่นมั้ยล่ะดูว่ะไม่เล็งพี่ล่ะเว้ยพี่จะเปล่าจ๋าตะคู่สิเอ้ยเล็งเล็งฮะอ่าเอาป่ะเปียวๆๆอูเนี่ยนี่จ๋าจนตะเกงจะออกตั้วจิมนี่ไม่ก้าวหรอกเว้ยอ่าไม่บ่ชุบอย่างมื้อเลยกว่าโหบ่มาชุบบ่ดีกว่าจี้อยู่แม้จี้มาบ่กูยิ้มบ่ไปอยู่จนเอ้จี้อยู่แม้จี้ไม่ไม่จุนซินเลยฮะอูเลยบ่ไม่จุนซินเนี่ยเลยเปียศีลนาไม่จุนซินเนี่ยหลุบอกมิ้นน้ําเลยบ่กว่าโตต้าฝ่าดิแกไม่เสร็จกระดาษเน้นต้อมหมดละทีๆละพี่จะโชว์ไว้โชว์หน่อยมั้ยเนี่ยเอาบ่เสร็จๆๆๆแกมาแนวเลยละไอ้แนวเลยละเนาะชุบไว้ทีไอ้กว่าแกก็ดีย่อ
ดูแลกว่าโอ้จนเราซีดูว่าอู้โอ้ซีดูไม่เอาละว่าไม่เอาผู้หญิงจ้ะนะวันแก่เลยโอเค ยาอะไรมันก็ไม่ใช่หรอกทำไมบางทีดูยาวหลายกว่าน่าจะการงานทำนี่ยากนะยาวมากเลยอ่ะนี่เนี่ยงานตั้งเงี้ยจริงเลยไหมอ่ะนี่จะงานทำอะไรสั้นหรอไม่ใช่ด้วยเนี่ยคือตาเป็นเงี้ยจริงเลยตัวเองกูเสียไม่ก้มกันที่อาบุญเนี่ยแต่ชีชีนี่มันจะมีตาจ้าในบ้าน นี่เราเชื่อในเรื่องนี้ตอนหลังแกจะย้ายลูกเบี้ยวเลยอย่าไปเลยไอ้เด็กเชื่อในบอกมาไม่รู้เสียดีตั้งแต่ตอนหลังแกจะย้ายลูกเบี้ยวเลยเนี่ยอะไรนี่มึงแค่ไปใส่ไหมตุ้มีตุ้มสิบุเล็กคนนี้ชอบเบี้ยวแต่เนี่ยตุ้มแต่เบี้ยวเรามาไม่รู้สิตุ้มโอ้ยเสียดีที่เราคิดเจนนั่นตอนหลังพ่อจ้าไปแค่หน้าที่เจนเลยตุ้มีมึงสิบุเสียมึงก้องเสียมีมึงเห็นป่ะเนี่ยตุ้มีเอ้ยว่าสิบุเอ้ยที่เจ้าเนี่ยเจ้าเรามาเบี้
พี่สิทธิ์ที่เปลี่ยนเลยล่ะเนี่ยเจ้าฉันก็เปลี่ยนไปแล้วตอนนี้เจ้าทําอะไรอยู่ตอนนี้เราตอบอะไรเนาะตอบมาพี่มันคงรู้ว่าสิทธิ์ตัวเก๋รู้สิทธิ์ตอบ พี่ที่บอกผมนะพี่ทําให้เรื่องผมจะไม่ต้องแล้วกูยิเอ๊ะตลอดหลอกผิดตัวล่ะกูยิอ่ะอะไรจนเราเจ้าเจ้าอม่าเจ้าสร้างให้หลุดดาริกงผิดกงนะกูยิอ่ะอ๋อไม่รู้ว่าเมียสู้กูปาลูผิดอ่ะ ฮ่าอะไรไม่ใช่นะเดี๋ยวจะรีบมีอะไรไม่รีบอะไรต่อละมีลาละยังไม่จีบอะไรเบี้ยวไม่สนุกไม่เปลี่ยนงานน้ำเราอะกุยอะกุยล้มไม่ลุกไปเนี่ยที่ยัดจีต้องเลยจ้ะโตจ้าบีเนาะอะกุยอะกุยเอ๊ะเชยมีปั๊กซานี่จนนอนน้ำย้อยได้กุยอะมาล้มไม่ลุกใช่ไหมล้มไม่ยากอะกุยอะล้มไม่ลุกได้เจ้าต้องทำสิบอะกุยเนี่ยดูจนนอนว่าท้ายนี่อะ จนเอามาช่วยดิเด็ดเด็ดอะไรกูยี่ที่มันไม่ดอกไม่ใช่ไม่บาลูใช่ไหมเอ้ยอะตูดีออกอะกูจนเอากูยี่สิบล้านจนเอากูยี่ล้านต้องหนากูยี่ที่เป็นแบบว่าเก๋กูกูยี่จนเอาปูยงจีเดสุยมันเนาะยงจีเดยงจีเดสุยเอ้ยกูยี่อะลูกดิวจนเอาเส้นลงมากูยี่ลูกลูกสุยเอ้ยกูยี่มวยรวยไปมาอย่างมันเนาะสีดูเนี่ยเปลี่ยวไปแล้วไม่เจอตลอดทุกเก๋ไม่ได้ เกี่ยวมาเว้ยสักอย่างมีอะไรบ้างไม่เนี่ยงานเนี่ยเล่าได้จ้าบีไม่กูรู้งานมาเล่าชิ้นไหนจริงมั้ยไม่เล่ากูเล่าไม่รู้จ้าบีไม่เอางานเจสุดเด่นเลยละงานเล่าเล่าชิ้นไหนจริงเนี่ยเส้นนี้มันไม่เอางานเจสุดมันไม่อยู่ยังยังก่อนเลยบอกว่า ขมิ้นจ้ะขมิ้นเนี่ยปัจจุบันเจ้าเนี่ยตรีนี่มันนี่ไม่พี่เนี่ยบาร์เลยเอ้ยไปเจ้าเลยจังหวะกูโอ้เฮียกูลาลูกเอ๋ยลาเลยสุยกูรอจุกอะลูกมาลูกเชียงเนี่ยเต็มวันเลยเลยเนี่ยเต็มวันเลยจ้าสุยเอ้ยขมิ้นจะไปเต็มวันเจ้าไม่จีนอ่ะเปล่าบุลาละเปล่า ขมิ้นเต็มวันเวงวยดีทุบไปบีลูกเราแข่งท่าเลยสู้เอาเจ้าชัวร์มาไม่ลงดูลูกเขาฮ่าตัวบีเต็มวันเวงกูเจงกระซ้าลูกชกเทยาวเลยบีบีอ่ะดูอะไรดูชกเทยาวจุนว่าจะเนี่ยเนี่ยเนี่ยฮะใช่นะบ่ตู้กระซ้าลูกยาวขมิ้นวยดีทุบไปท่าลูกพี่เนี่ยบีกูขมิ้นวยดีโกมีไปลูกดีดูชัวร์มาจะตัวเชี่ยไหมพี่อ่ะ梦里做多少年？哎呀，我的妈！老张老刘啊，老刘，我妈妈，又妈妈，梦里做多少年了？你那没人住啊？
啊，我瞧不着呀，我这个，你也瞧不着来钱嘛？啊，爸，别信了，别。过年走，过年这就能什么高红别？哎，过年这个都不能过，别了。这我不留着好了，别。过年过了，我不别吧，别。 妈，咋的了？俺骗了他妈妈了，过瘾没得劲，干什么？公爹酒，公爹酒，公爹酒，公爹酒。哎，人家另外一个人，叫牛逼，牛逼。公爹酒，大不好吧？怎么？哎，还有个芝麻。 念书嘞，过年就，念书吧。念书，念书，你那么教过。啊，我看见没有？八十岁，八十六，八，你把那楼盖楼梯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 。大爷，这把大屏幕过年就。哎，记住。 记住，记住。我没说清楚。他，快跑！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 
哎呀，那都别人给我打不动了，怎么样？别别别！我操，叫你，我爸爸爷爷的，叫他去叫你吧，都叫他们听见了，哈！那个，你，哎哎哥，哎哥，那看见没？给我收表没？我们家叫，我们来一个啥？都到拿好了，哎呀，没叫。没有拿出来的，给，你来一段嘛。好，没那个别忘了，没叫。 阿妹，好，阿妹，你是哪个阿妹？没有，我这边等着你啊！我要拍照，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 拍照
俺没有表达，没有呢。给人家表达，俺有对象的，俺面熟，没地方我拉了，打我考的，考进的，是吧？龙娃没骗俺们，这下俺用屁呗，表，你这，表来你了，看俺们表舅舅也表你啊！嘿，对了，表你，没表你，你搞么子表？俺们表舅。 周表妹，我叫你来身边，有点。啊哥啊，叫你来一个啥？我们家叫你，妈妈都在他身上啊，别人嘛，别过来了，这是有啥事？那叫你，我念他身边。哎，我们家叫你呢。 妈妈这个不露，快为白木来塑造。哎呀，快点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 
明天我们再见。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 
ไม่รู้ล่ะขอเลยอาจารย์เนี่ยมาตองนี่งงมันเนี่ยไม่งงเปลี่ยนอะไรเนี่ยเนี่ยเอ้าขนาดล่ะนี่ไม่ลาสิจริงล่ะนี่โหเป้มั้ยมีตบอดถูกล่ะฮะเอ้ยฉันรอดูอืมลาซีซั่นเป้มั้ยลาซีซั่นเป้มเป้เอ๊ะไอ้โลซีซั่นเป้ปี้ยิน นี่มันลาบาเน่รอหานี่เม็ดหนาวงาไม่จริงบุไอ้ล้นมันจะแท้ๆก็ไม่ล้นมันเนี่ยกว่ามึงง้าวตนาดะไม่ไกลมันเน่ไม่ไกลมันเน่มีอ่ะเลยกว่าไม่ไกลมันเน่รอนี่รู้ตัวจ๋ารองาซีดินไปมั้ยนี่ไหนงาไม่จริงหรอกแกเนี่ยบาลุฉันบากั้นกั้นมั้ยเมเตจาซินซาพี่เปล่า เมนตูเนี่ยไล่ชินเลยโซ่แล้วงาเดียวเลยล่ะแกหมูเห็นหรอเนี่ยน่ะไปจนบลูเดียวแล้วทาเลยอ่ะเอ๊ะแกไม่มีเลยนี่ไม่มีแกลาซีนี่ไม่มีลาซีนี่ใจเด่นชื่อนี่ขอลาแกซีซีไปได้งาเดียวมาสอนแกแกงูจีนะงูเราไม่ไม่ตุ๊ยอ่ะหรอแกงูไม่มีงูนะแกไม่รู้ไม่บอกก็แกไม่แกไม่ได้บอกนะแกทําอะไรงูเนี่ย เนี่ยเมียเจ้าก็มีงูนะแกแกที่สาวต้องมาเนี่ยไม่มาโง่นะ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 โง
Nggak ada apa-apa, Mbak. ลาจีลากว่าตัวนี้เดี๋ยวซอยเสียนะมาเปล่าจะมานี่รู้ไม่มาปาตัวเลยงานี่รู้แต่ไม่คันจริงรู้เปล่าไล่ไม่ล่ะชอบอะไรนี่จีอ่ะนี่ตัวอะไรหม่ำมาเลยแกกันจริงไม่รู้เรื่องนี่หรอกเอาข้างซ้ายเพื่อกูเดินเส้นซ้ายจีซ้ำบ่เออต้องพี่เบสิกเดี๋ยวกูดูเปียงตัวล่ะ ที่บีเกตมีอะไรก็รู้มีคนน่ะเปลี่ยวดูการเดียร์ไปบอกว่าถ้าไม่มีที่ชินีบอกมากูไม่จะว่าที่ได้เส้นนี้ตัวไม่สวยตัวดูเข้าหน้าข้างนั้นตัวพี่นี่มาบอกว่าสิ่งเดียวองค์นี้อารมณ์นี้เอาสกัดเปลี่ยวเลยอย่างนี้สิยงจีบ้าละไอ้เรามาอารมณ์วันนี้พี่ไม่อยากเปลี่ยวเลยมาบอกพี่ไหนมองคุณลองดูแล้วพี่เป็นคนเลี้ยงมีทั่วไปอะพี่ไหนมองเกิดมีเอ มอสิดูเลยเขาวิโรจน์เซมก้องเสียรีจีเปียวพี่นี่ผู้ชายเสียรีทุกตัวลงเลยพี่ว่าแต่มีมอสิดูด้วยอยู่แล้วเลยส่งไปที่รูปีเลยอ๋อนี่มาเสียอุ้ยจนเราจะส่งมาที่รูปีนี่บ้างไหมจนเราอุ้ยดีอยากดูเพื่อจะมาเต้นเต้นไปด่าเราปะสิดูฮัสก้าวในเปรัวเนี่ยมูรุเลยขนาดนี้อ๋อฮะมึงก็เปรัวเนี่ยอุ้ยเปรัวเนี่ยเนาะใครเนี่ย ตัวไปกว่าเฮ้ยใช้ตีไหนบ้างมาดูมาจูดจ้องพี่อะไรเอ้ยงาบารูมต้องมาได้หมดกว่าไม่ยากเลยงาเชื่อไม่ยากกว่าใครจะรู้พี่หมอกว่าไอ้หรอกเขาประสานไม่ใช่ไม่ได้รู้พี่ดาวกว่าเขาประสานไม่รู้อ่ะผู้ที่เจ้ามีจะมาหนักกว่าประสานไม่รู้เรื่องจะมีชีวิตอ่ะมาหาดูสร้างจิตหรือไม่กูมีเจ้านะข้าได้หนักกูพี่มากกว่าน้อยอ่ะข้างานไม่รู้เช่นกันอ๋อนี่บอกว่าสิ่งที่ไม่เส้นนะบอกว่าไม่เดี๋ยวเรื่องนั้นประสานยามไม่เคยทราบว่าไม
ไม่เอาหรอกเนี่ยเนาะเอาไปดูไม่ได้ไปเสียดายอ่ะมึงไม่เสียจะเสียจะต้องเงินจริงเสียจะต้องเงินจริงจะเสียจะต้องเสียอ่ะมึงเสียอ่ะจะต้องเสียจะมึงจะไม่เสียเสียมาดูไม่รู้จักอ่ะกูลงดีขมิ้นเราคงยังสกัดอะไรแค่ไหนแค่ไหนเฮ้ยขนาดนี้เหรอโอเค
เฮ้มองสิดูค่ะดีจังเลยมองสิดูเลยทีมุ่งเนี่ยปัตเตอร์ลูโรเมียป่าวเองปัตเตอร์จีนเราไม่ชิบุกว่าทำไมเมียป่าวเต้นเนี่ยลูดีฮะเปี้ยมุจูลงดัดเดลูดีที่นี่ไอ้รอมันเช่นเนี่ยเป็นเนี่ยพัฒนาเช่นอะไรไอ้รอดีป่าวเต้นเนี่ยปัตเตอร์ลูมันเช่นยังไงเนาะยักษ์กว่าเทกงว่ามุ่งเนี่ยเมียเมียอุตุรัวในเทปิวไลน์เนี่ยงารุคุณจ้ามาคุณยิบุเต็มเนาะ เอ็มาโอ้ยักษ์กว่าเทียลูจีลูกองเตียวนี่เนี่ยมิวอามาคันเนี่ยอุกัยอ่ะเอ้อรออุกัยอามาคันเนี่ยด้วยมิวตัวฟลุปไปเลยไหมเนาะเดี๋ยวที่ทุกเรื่องไม่พิสิโนจิมาแม่มาแล้วโอเคตอนนี้พิสิวะเอ้ยเก๋ยาวเก๋ยก็อยู่บ้างไหม นี่วะนี่เบลไว้ไปดูอีกคอแล้วนี่ไปเช่าแล้วฮะเช่าแล้วครับผมพี่เจ้าตัวนั่นเจ๊ละเจ้าตัวนั่นเดี๋ยวเราเชื่อไหมว่าเลี้ยงเลี้ยงแล้วเชื่อผมพี่คุณเลี้ยงจะมาเยอะสักหน่อยคุณเจ้าน่ะทำไมถึงพูดไม่ออกไม่ออกข้าไม่รู้เชื่อไม่งั้นสักการณ์น้ำมันท่วมมืองั้นที่จะพบอย่างนี้งั้นสักการณ์น้ำมันท่วมมีดูขัดพี่ อาจจะมากูยี่มาเนี่ยเกาเนี่ยเตะใหญ่เตะอะไรกว่าฮะกูยี่ละมึงเดียวจังอาชีพเดียวเดียวขับพี่ไม่งั้นสักการณ์น้ำเราหมาละงาตาเอ๊ะเฮ้ยเจ้าคุณนี่ก็เลี้ยวไปดูสักการณ์หนึ่งเดียวหรือเปล่าดิ้งยันเทปไปอะไรเอาเข้ามาหนิละลีตาไปรู้มาพี่เอาเอาไปหรือเปล่าเอาเดียวเปล่าเฮ้ยอุกัยจะรู้อาภัณฑ์เนี่ยเท่าไหร่พี่จะรู้เจสุเดมาเลยลูกไม่เอาเบี้ยวมาละฮะไม่รู้อาภู ไม่ไปเช่าโรงเรียนเลยกว่าฮะมากูยี่วันเลยลงมาเบี้ยวเลยไม่รู้อะไรสักอย่างงาเบี้ยวอ่ะมึงงาเบี้ยวจริงกว่ากูไม่เจอใครไม่เจอเนี่ยดูสักอย่างมึงเบี้ยวไม่ดูเลยล่ะจ้ะเบี้ยวไม่รู้ละงานนี่สิแต่ยังเดี๋ยวเบี้ยวเลยยังอีกพี่กูไม่เจ้ากูจีเลยดีโลสักอะไรกูดีโลมีนัทามิวเนี่ยบาดเจ็บกูเยอะแต่เลยอาจารย์สิเลยข้าอะไรยินอะไรดันอะไรเสียนอะไรอะไรพี่มาดูเต็มไปด่า เจ้าบัวมันรู้ว่าเจ้าบัวรู้ว่ามันดีจริงเจ้าไม่เป็นไรแค่นี้รู้เลยเจ้าบัวไม่เป็นไรว่ามาด้วยมันแล้วตอนนั้นไม่เป็นไรแค่สิ่งแต่จุดตรงทุกโลกเจ้าไม่เอาเจ้าคุณแม่เจ้าเจ้าไม่เอามาโรลูกเจ้าเจ้ามันเนี่ยเจ้าไม่เอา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 เจ้า
ไปเอาซีดู เดี๋ยวเอาซีดูเมียนเจ้าเนาะงาไม่ตื้อจริงเนี่ยหลูดิตื้อๆนี่ยะเลยเมียนมาเปลี่ยนพี่เมียนมาเปลี่ยนพี่เดี๋ยวพี่เล่าให้ตะบอยป่องอย่างมาปี้หยอกอ๋อเนี่ยก็กังๆซาวอย่างเลยงาเตชาตุบี้เนี่ยเฮ้ซาโบดีกะโหนี่มีบ่ล่ะหึเฮาเด้ฮะเนี่ยตะแน่กิสสารแล้วเนี่ยโดดอ่ะลงญาเนี่ยเอซี่โอสกามาเยอะพี่เอ๋บ่าเฮาบ่านี่แกเนี่ยรู้บ่มีมาเลยเมย์โหโหเนี่ยเลยซีดูอภังกันเลยมะล่ะ ที่เดียวเลยเมียล่ะจีล่ะโหจ้าตะรีน่ะกูอยากไปซื้อเต็มล่ะกูว่าเอาล่ะเปล่าล่ะตัวอะไรเนี่ยจะชอบเปล่าเนี่ยล่ะเฮ้ตัวเนี่ยหนูชอบเปล่าล่ะมองตัวใจนี่หนูเลยตัวพาไปเปล่าตัวล่ะเฮ้งอเดียวเลยใจตามองนี่ก็เลยใจตามาเว้ยเฮ้ห่าเนี่ยตัวบลูเยียมาเอ้ากิสสไม่ใช่ป่ะเฮ้ไอ้หนูอย่ามีเลยป่ะล่ะงาเนี่ยส่งลงอ่ะเลยเลยเพ้ๆชื่อมาว่างาอยู่ได้ๆเปล่าตาดีเลยพี่ล่ะฮะล่ะเอออ้าจังมึ
phán khai là nếu nhà tham gia những khoa là rủ bạn nếu bạn chơi lại đấy anh lúc về cha là ba lê anh là lê cô em bán số về biểu làm em mà không mua tôi biểu làm mua mua ngáo giải quyết hết cha giải quyết hết cha nó anh ngáo chồng à anh ngáo mấy này học gì đi nếu sinh ra chỉ là mà ha si đua đi lô sinh ra biểu này là số là nhìn nó à đi có tình cái gì biểu khai là có tình cái gì mấy cái gì mà cao quý bên này nhìn nó à bà chồng này là dùng này là không bảo người thay mẹ hô hô thì đúng à lúc biểu thì biểu nhà là lúc lên lớp ba nãy học trên nào bố bao nhiêu thời gian làm lúc bảo ê
Ari lude ni ngah sih mah labiao jing ngah zafang kau tiga me. Nenek labiao lu sih le, nenek ya jadi nyengkan nenek pian biao. Nenek me biao jing lu sih ngah sih ukah lagi ngah biao me. Eh, ni ha le, si tu tuan ni ha le, tadi kau ni lagi. Ada ngaji me, ada ngaji biao kah ni ngah na apa? Ngaji, ni ha, si nenek tanya sih le, tu pakai ngah ni lah. Terus apa, si nenek le mau dong. Ngaji si nenek ya, kau dah matu ngah biao kah ni lah. Hau deh, kubai ya kau matu terus apa, lu mai apa suka. Tadi ni yang ji ni, ni tiri lu lah. Eh, nenek ha le. Si dulu tangan pau jaga kan, ni dulu mien mesu ye. Yang orang ni le sesang jam lulu, yang orang ni tengah jam pihon dia. Eh, apa nama lulu ni? Apa nama lulu ni? Asal ni orang ni tunggu kau sampai jauh ni. Eh, sampai jauh, sampai jauh, sampai jauh. Jauh. Saya kah lah. Ah, ni jauh dia. Le, saya lah kah ni dek, ini dek. เอาเลยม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 า
ไม่เป็นไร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 ไม่เป็นไ
ไหนบอกเลยจอบีเบสไซเฟอร์มาไม่ซีรอกูก็ฉีดเอาเนี่ยกูไปช่างเว้ยฮะฮะนี่ช่างได้ไม่รู้เนี่ยนี่ช่างได้แล้วไม่ซีกูก็ฉีดเอาเนี่ยกูก็ไม่ครับเนี่ยมาทําเนี่ยมันโดดเลยปาสิเจ้าตุ๊ดตัวทุ๊ดตัวนอกเดียวล่ะบ่กว่าเมียหูนี่ดูไม่ซี้จริงบ่เลยอ่ะไม่ซี้จริงมันตัดแหนกว่าเมียแหละโหขะลูกที่อ่ะลูกที่สกาซ่อนเนาะหาเหี้ยอ่ะเมียงามวยงาตาละไว้สิเมียบ่าคงเลยกว่าขะตุ๊ดตัวเนี่ยแม่แม่เป็ดเลยจ้ะนำเมียเมียบ่าลงชินเลยนี่เป็ดก็ซ่าเลยบ่จ้ะคุณแม่จ้ะคุณแม่ดีแล้วมูเนี่ยเนาะครับพี่ดิบ่ฉันก็ไก่มาเป้มากินเนาะครับครับพี่ดิบ่เฮ้ยดูมาแล้วครับเฮ้ยอ่ะนาดาเนี่ยจ้องมาจ้องมาเลยจะต้องมาไหมล่ะเดี๋ยวเขาต้องมาหนึ่งวะเดี๋ยวผมมาแล้วจะเอาไปมีอะไรอ่ะนี่เราตามมาดูเท่นี่ไม่เท่นี่เท่นี่วะเท่นี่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 ကဲလာလာနင်းနေမင်းကနင်းကားပါတော့ဒါပြီးတော့တက်တက်ညတ်တော့လုကတ်တက်ဒါပါဗျာတက်ပါအေးတို့တို့ကျိုးမစီးလောက်လားမဟုတ်ဝဲမယ်ကဲကောင်းနေဗျဟဲ့ဆန်းသေးတစိမ့်လို့ကွာမင်းကဒီစိမ့်ကမင်းဘယ်လိုဝါမလို့မင်းကတစိမ့်နဲ့မရဘူးတို့အော်လူတော့အစမပြရကြာငါ့ကိုချော့လူလိုက်ဖေးစိမ့်ခုလေမူးနေပြီလေဘယ်နဲ့မူးอ่ะငါအိတ်ချင်ရောသစိမ့်ပဲလို့ပါခင်ဗျာငါပြဿနာရှာမှာကဲဒီဆိုင်ထဲမှာမိုက်လေးထွက်တယ်ဗျာဟာဘေးအလူကိုပြဿနာမဆောင်ရဲ့ဗျာဟုတ်ပါဘူးငါထိုင်ရှိဖို့လို့ပါဟာမင်းကဲဒီပိုင်းလာရောကွာဖေးဒီပိုင်းရောလည်းမူးကိုင်းရွယ်နေရွယ်ဟာဖေးကိုင်းရွယ်ဘာလို့မလို့ကိုင်းရွယ်ရဲ့နေမီးမောဟာမင်းမင်းကဒါအစ်စ်စံတခါလေးစမ်းတာကြားတော့မကြောက်ဘူးကျွန်တော်ဖိတ်တော့ငှက်ပြီးမှာဟမ်အေးမင်းတော့မင်းတရားဘယ်ငါ့ကိုတီးတော့ဖိတ်မှာမင်းမြင်တယ်ငါ့ရဲ့လူနဲ့သားစရာမပြောကြဘူးဘယ်ကောင်ရေပဲဦးတဲ့ကြောင်းကောင်းမယ်ဟာမင်းမင်းကောင်းနေတော့ဒါရောက်မလို့ငါရိုက်ထည့်ပေးတာလေဘယ်အခုလေအဖေရိုက်ထည့်ပေးတာလေခေါင်းတော့ပြည့်ကြက်နေမင်းပြည့်ကြက်တဲ့ပြင်မင်းလိုကောင်းကြီးကြတော့ရှမ်းနေအောင်ပြောမှာမင်းကမယုံအောင်တခါတခါဖောက်ထွက်ခြင်းတယ်တယောက်တည်းနေဖေကျွန်တော်အပြင်မှာဆိုတယောက်တည်းပဲအိမ်ပြန်ရောက်ရင်လည်းအဖေနဲ့နှစ်ယောက်တည်းကျွန်တော်ဘောမှာဒါပဲရှိတယ်ဖေအေးကောင်းတယ်လမ်းထပ်ပြောင်းမသေးကြွားအောင်ကိုယ်ကမြန်လို့ကမင်းဟိုသားဖမ်းနေရိုးရိုးတယ်မလုံနဲ့တော့ပြီးမရောနဲ့တိတဲ့နေဟမ်ဟုတ်ကဲ့ပါဖေအေးဒါဟေ့ကောင်ဘယ်ယောက်ဝင်ပါနေလဲမင်းနှစ်ယောက်တယောက်မလုံငါသားတယောက်တည်း
没把从阿爸问过来。啊，没有，阿爸身体可咋了？没得医院。把钱给咱了，那没弄南京都没有，你要你要几百六，没弄二六六，俺打不给阿爸，我被送到克拉西亚里去了。明天叫你了，屋里人叫你了呗？没有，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 明天再录，那南京的。再讲阿姐了。刘奶奶，快走来拿你，那我走。没嘞，抓你过。那，没事，没事，没事，我不会了。给，就打啥，就个不会没。进来了，给不给进来了？进来了，进来了。明儿就打牌，进来比打呗。哎，比就比，来来，给我丢了。呀，没好呀，不露脸呀。好露。我妈哩，出去还老没脸，我脚越来越痒，没看来呀呀。没不啥别的，把他们的手表你在哪里挂啊？哦。西东啊，都来把路来么过来嘞？啊，我们家给咱的，从哪个咱把的就查给了。好吧，我来么保养，我手里就没电了吧？啊，没爱露电嘞，表不挂。我爹不会，我西东干嘛出干呀？你来嘛呗，你上哪？你这面表啊，路线。地图啊，米巴里也比不卡里差嘞嘛，得啥跟撇开呀嘞？屋内都是些旧卡流嘞，来比看开呀嘞？阿好嘛？哎，你，没有晒干是也可以的。屋内啊，晒干你那路，得差晒干是，没地这家里表哥没洗过。哎呀，屋内屋内得差晒干是啊，路都不好擦，没把这个背来个。表阿妈呗，屋内那几路呢？阿路都不好擦，没路的蛮好的。哈，没多少下去的，为自家做面了呗？他妈俺别表来没，那人家都表来没？没多少钱的去哟，没二十年，没要钱的，所以没别再个背。哎，他们都打饭了，家里嘛没有外面杀猪的，外边那都老远，没有地那么差的，你哪在讲？给，走，去。你就把自己背来不了。对家了，咱们是干面的喏。飞 A 来的，就那飞出到用天的呀。现在 A 呀嘛呢，没人家 A 给我表弟了，人家没路了，第一站路路了，人家。这你给我背满他的皮啊，你老了辛苦，别把皮留了。啊，我那是以前我大部分我偏心路线的。哈，飞过的不离吧？这是让我倒回来嘛，别用。啊，没事，俺生意要得体力能干的。这样倒回来，没啥工嘛，不好管，没人嘞。公园比我让你下，别坐，没坐这些，坐看那个来去。他今天就别拿来皮啊，就那边拿来皮，那皮喏，一点拿来不皮啊。那人他我别坐，就那人家拍你干嘛的？啥到新年了嘛，我消息有啥呢？没下路也没有讲不来，俺正俺个想。啊，皮啊老弟，你给开的，打牌去了嘛皮啊？给，你俺自家什么表情？坐了。今天被问你嘞，阿拉阿妈屋头烤菜吃啥嘞？乌沙羊肉就给啦。屋头烤菜平年没得过啊，平姑娘搞你想干你呗？好啦。平年没搞了，你看晒干了没穿来哈，晒完多烤不了哈。你多少时候先来端来的？那今天等你们收，哎，希望我大口肉屋那边进来呢。嗯，对嘛，这米年纪，乌肉呢没人你养你吧？第一天嘛，乌肉不煮呢嘛，没人你吃不？啊，人都话人你给的，说的卤的，阿龙乌肉没他的，没他的，哎，没他的，他们都米煮来吧？哎呦！但有一个变了。谢谢。发片的。啊，发片我皮啊。哎呀，发片。没骗你的，没搂你骗你。啊，没骗我皮啊。没骗的话，没安哪里的。安哪我？没得安哪玩的，没搂你，安哪里？哎，谁偷不来？哎，安哪的？昨天谁的？没得偷不来。好嘅，别好嘅，好嘅。哎。
ဖေ့စကားကျွန်တော်နားထောင်နေနော်ကောင်းတယ်ကျွန်တော်စကားလည်းဖေ့နားထောင်အောင်ဗျာမင်းငါ့ကိုဘာလို့ဆုံးမအောင်ဖေ့ဒီဒီဘေးမှာမသွားနဲ့အေးပါပဲအေးစေးနားယူပါဖေ့ဟာဟမ်ဒီနေ့ဖေ့ဆိုင်ကားမထွင်နေလို့ဖေ့ပြောတာဟုတ်ကဲ့တိုင်းเจ้าซิลูกเป้ปุ้ยนี่ไม่กล้านะยูดาဟုတ်ကဲ့ဟာยูမို့လို့ခင်ဗျဘာပြောင်းမှာဒါဒါများလည်းမကောင်းဘူးเนาะဟုတ်တယ်ဘာလို့လဲလဲကူဒီဇိုင်းကြောက်လဲညောညောက်ကူတော့တော့တွားတယ်မင်းတို့ကြီးကြီးတော့ဟာမင်းမသားဘူးပြေးရအောင်ပြောပါစင်နာကြောက်မလုံရအောင်ရှင်းတယ်ဘာမလုံဟုတ်ကဲ့ပြောပြောတာဟုတ်တယ်ကွာမင်းပူရဲ့ညောညောက်ကက်တယ်လဲပါလဲထိုင်အောင်တော့じゃမင်းပူကန့်ပါမင်းပြောက်တဲ့ဒုက္ခရောက်ဟာခင်ဗျရှောက်မပြောရင်တော့ကျုပ်ပြီးတော့ဘာမလဲလို့ကွာခင်ဗျတို့ဘာဝေးမှန်းကြမလို့ပြောကြမလို့မင်းတို့တာဖာကစင်နာနဲ့ပြောတော့ကွာမလုံပြားကြီးစင်နာလေးကြောက်စမ်းတော်တော့ကွာသူကြောင့်တည်ရမလားသူတို့သားပါဝေမနာကြိုက်တာမဟုတ်ဘူးကွာကျွန်တော်စင်နာလည်းပြောတော့ပါဘိုးကြီးဟာစင်နာလည်းဟာလို့လားခင်ဗျညီမကောင်းမှုစီစဉ်ကိုပြန်ဆရာကိုခေါ်လောက်ချိုးအဲ့ရဲလဲနေတယ်လူနာမဟုတ်ပါဘူးမျက်စိလေးကြိုက်တယ်အခုကောင်းသွားတယ်အဲ့လိုမပြောပါနဲ့ခင်ဗျမိထားတဲ့လူတွေမှာကျွန်တော်တို့ပါကောင်းပါတယ်ဒါပေမဲ့ကျွန်တော်တို့ခင်ဗျကိုမိနိုင်ဘူးမမိနိုင်လည်းမိလိုက်ဗျာချိုးကမိပလိုက်ပြီမိလိုက်တာလွယ်ပါတယ်ကဲအဲ့စကားနဲ့ပြန်လို့ဗျာဘာမှမဖြစ်ဘူးဒီမှာဦးနေကြီးရဲ့စေနာအသိမှတ်ပြုချင်လေရတယ်အသိငတ်မပြုချင်လေရတယ်ဒါပေမဲ့အခုနေကြီးတို့ဆရာဝန်ခေါ်ခဲ့ပြီဆရာဝန်အားနာတဲ့အနေနဲ့ခဏလောက်တော့စမ်းသပ်ခံပေးပါဒုက္ခပဲစုကြီးတွေပါလားဘာမှမဖြစ်ဘူးဆရာရဲ့မျက်စီလေးကြိုက်တာခင်ဗျားတို့ချင်းဖြစ်တာခင်ဗျားတို့ပိုင်မယ်ကျွန်တော်ဆရာဝန်ခေါ်လိုက်ခင်ဗျားတို့စမ်းသပ်မှာပဲကျွန်တော်မှအချင်းမရှိဘူးခဏလေးစမ်းသပ်မှာလာဒုက္ခအဲ့ဒါလည်းနိုင်ကျင်တာတူတယ်လားဗျာကျွန်တော်ဘာလို့လုပ်ပြမှောက်ရနေပြီ။တက်လက်လာတက်လက်လာ။ဟမ်ပြေးပေါ့တက်လက်လာ pressure တွေတက်နေတယ်ခင်ဗျအဲကိုဟောသုံးနေတယ်ထင်တယ်ဟုတ်တယ်ကျွန်တော်အရက်တော့လေဟာအရက်ကတော့ဖြတ်မှာကိုဖြစ်နေဟာဖြတ်လို့တော့ဖြစ်ဘူးကကျွန်တော်ကအစိုက်ကန်းနင်းတာအရက်တော့တာသားလေးကိုချစ်တယ်ဒါပဲရှိတယ်ဖြတ်လို့တော့ဖြစ်ဘူးဖြတ်လို့မရလေခင်ဗျရှော့ကူတောက်မှာဖြစ်မှာခင်ဗျဘယ်လိုရှော့တောက်အောင်လဲကျွန်တော်ကမနေ့မိုးလေညအိတ်ကန်ကြီးထိတောက်တာဟာခင်ဗျဒါဆိုတာရှိပြဲကံဒီပါလေအေးတာပါလေဒီလိုလဲမဟုတ်သေးဘူးလေခင်ဗျအတွက်ကျွန်တော်တောက်ဆေးစီနေတယ်เออถ้าจู่อนัญจินน่ะกูดีโลอนัญจินน่ะမျိုးဒါနောက်ဆုံးဖြစ်ပါစေဗျာခင်ဗျာအခုလိုလိုပဲလို့จู่ကเจซุတင်မယ်လို့ခင်ဗျာထင်တာလားအဲ့အစိတ်จู่ဝင်ရှိတော့အဝေးအဲ့တော့စကားကိုအပြက်ပြောလိုက်မယ်ညီမကောင်းလို့လာတာထားခင်ဗျာသိရင်တော့ခင်ဗျာမလာနေတော့ဗျာအဲ့ဒါအကုန်ဘယ်လိုစကားပြောလိုက်တာရှင်းပြနေကြအောင်မယ်ဗျာမောပြန်ยอมซีดูเมย์ตั้วปัดได้ลุเนาะจ้าให้อ้ายทับเยอะอ่ะเปียมีโอเคโอเคเออๆบาโหเปียวเลยโหแกงเลยข้องกูอีกคันนึงหมดคันนี้ล่ะมั้ยซูกูน่ะเซียนเปียวอ่ะดิพี่อ่าดูดิบาโหดูเปียวเฉยๆดูหลบดูเปียวง่าหลบง่ายัดตองเมย์เวลาอู้สุนน่ะเซียนมาตองอ่ะเออไม่รู้ดิดีก้องน่ะเลยโหเลยจ้าเวลาแกไปหลบดูมาแม่ยิถั่วนี่ตาตอกขึ้นนี่ฮ้ออ่ะခါရကုန်မလုံးနဲ့။အာနိုင်ကြည့်မြန်ပြီကွာ။တောက်ချင်တော့တော့တောက်ချင်ပြန်ထားလေ။သွား။ဟာဖေဖေသွားမလို့လေ။ဟေးထုတ်သွားတယ်မလို့ကွာ။နေမှမကောင်းသေးဘူးဗျာ။ဒီနေ့တော့အေးစေးနားလိုက်ပါအောင်။ငါသားစကားကိုမနေ့ကအဖေနားထောင်ပြီးပြီ။ဒီနေ့ပါဆက်နားထောင်အဖေချိသွားလိမ့်မယ်ကွာ။ချိတော့အလုံးလုံးမှပါဇက်ကစားရတာနော်။တားလို့လေရအောင်မဟုတ်ပါဘူး။ကဲအဖေတဘောပဲ။ဟုတ်တဖေတွေတော့တောက်တော့လိုက်ပါ။မဖေကဖေနဲ့မတည့်ဘူး။ငါတောက်လိုက်ငါသားလေးမတောက်အောင်နေမြဖခင်မြင့်တာ။ကဲဘယ်တော့တော့လိုက်လဲ။ဆိုင်ကမထောက်ရသေးဘူးဗျ။တော့လည်းကဲနော်။ဟုတ်ကဲ့ဗျဟုတ်ကဲ့။ဘောသော။ကိုဘောသော။ဟာသူ့ဆိုင်ကထုံးမယ်။
ผมไม่เชื่อชินนี่ไม่กล้าอู้สู้อะกูกล้าว่ะพี่เบ้จุรุหลูမျိုးอาจารย์นี่ไม่กล้าหรอกเว้ยพี่มั้ยกูกล้าตัวแกใส่กล้าไปชิดใส่กล้าไม่ใช่หรอกเปล่าหรอกกูเต็มหมดไปไล่ดิบ่รู้ไปไล่เลยเปล่าอ๋อชินนี่ไม่กล้าอู้สู้จม้าหมาเตี้ยสู้เตี้ยนาเลยชินอ่าไอ้หลูสู้จุนาเลยยะกะลีจุไปดาบ่เปล่าโหดีหลูแล้วหมดเตียวชินน่ะปูบิองนากะไปเลยตัวอ่ะอย่างงวยสกาก็ไม่เปล่าเนี่ยตูองนากะบ่ลောက်ไปเลยจุกว่าปูไป
င်ပြီးတယ်အဲ့ဘယ်လိုလုပ်လဲကဲကဲအောင်ဒီမှာတလောင်းတော့ရှင်းညင်လို့ရှင်းလဲဂိမ်းမှာသွားပြီးကိုတင့်ဝင်နေပဲရှင်းတော့ရှင်းဟဲ့ဒီဘာလို့လဲကွာဟုတ်လေကျွန်တော်ဘာလို့လဲအမေဒီစကားကြီးယူတာလောက်တာဘောကွာဟာအုံနာကျွန်တော်ကျင်းတယ်လို့ပေးတာဟာ तू ကပေးပြီနဲ့မင်းကမယူသင့်ဘူးမင်းကိုချင်းစာသိထားဒီစကားပေါ်မှာငါတို့သားဖားနေအောင်အသက်ရှင်နေမင်းသိတာနဲ့အုံနာကျွန်တော်ခြိုက်သေးပေးပြီနင်းတာဦးလေဟာမင်းအဲ့ဒါမလို့ကောင်းဘူးကွာပတ်စံနဲ့နိုင်ကျင့်တယ်လို့ခေါ်တယ်ဦးမလို့ကောင်းဘူးကွာဦးလေးကကျမရေမကောင်းတာပဲအမေလည်းမကောင်းဘူးအမေကောင်းသွားပြီကွာမင်းအကြာကြီးနေမကောင်းရှင်တယ်မင်းကြားဘူးလေအမေကောင်းသွားပြီမင်းစင်းတော့ဟုတ်ကဲ့ဟာဒီလိုလုပ်လို့ပဲရမယ်ကိုလေးလိုချင်အောင်အောင်တပြောကြီးပြောပြီးပြီတင့်ဝင်နေသွားညှိဆိုငါညှိတော့ကဲ20ငါအသက်ကြီးဟာဦးလေးဦးလေးကျွန်တော်မလုပ်နဲ့ဦးလေးကကျွန်တော်လည်းကျွန်တော်မိသားစုရှာစားနေတာလို့ဦးလေးကဦးလေးလိုချင်တခြားစားရတော့နေမင်းတို့ငါကောင်းပြောနေတယ်နော်မင်းစင်းတော့ငါမစင်းဘူးလေဦးလေးကြက်တို့လှုပ်ရကျွန်တော်မစင်းဘူးဗျာဒီကြက်တို့လို့ငါရိုက်ဟာဦးလေးဦးလေးဟာဦးလေးမင်းတို့ငါကြားရိုက်ပြီမှာဟုတ်ပေါ့တင့်ဝင်ငါတောင်းပါမှာဗျာဒီဆက်ကားမရှိငါမဖြစ်ဘူးဦးလေးအောင်အောင်တပြောလို့ပြောပြီးပြီဆိုကွာမင်းရယ်အုံနာခေါ်လာတဲ့ဦးလေးကတော်ပြောတာပြောပြီးမင်းနဲ့ပြည်လည်အောင်ရှိနေတော့မင်းကမပြည်တာဖြစ်ဟာရောဒီကောင်ကဆက်ကယူသွားပြီကွာအဲကောင်းတော့ဗျာကောင်းတော့လေမင်းကလည်းရေးတယ်မှာအဖေကျွန်တော်ဆက်ကမနေသေးဘူးဗျာကျွန်တော်လှုပ်သွင်းမယ်ဗျာဒီကဒီအချိန်မှာငါ့ကိုထပ်ပြီးနိုင်ကျင်တာငါမခံနိုင်ဘူးကွာမင်းကငါကျေးဇူးမတင်ချင်ဘူးကျေးဇူးမတင်ချင်ဘူးအဲဒါကနေဟေးကမင်းကပေးမှမပေးဘူးလားပြောဟေးကဒီဖေမင်းအကြခေါ်သွားကွာအေးငါတောင်းမှန်းနေရတင်မင်းငါတောင်းမှန်းနေအဖေတော်လိုက်တော့ဗျာအမေတောင်းမှန်းနေတော့တော့ဘာလို့လည်းကနေသွားပြောနေရတာလဲကွာဒီကောင်ချောင်းသွားကွာဟာဟေးတော်ကြီးတင်မင်းစကားပြောတော့မှန်းနေဟေးလုံးရပြီပါလို့ပြန်ချုပ်ချုပ်ပြီဟေးငါလည်းပြုတ်တယ်လို့ကြာလို့ဘယ်တော့ချုပ်ချုပ်ပြီတော啊你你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 你ဆိုင်ကနေစားနေတဲ့ကောင်ဘာတိတ်ခေါင်းမင်းမျောလင့်နေရလဲဆိုင်ကသမားသူ့အဆင်နဲ့သူပဲပြီကျွန်တော်ကငကိုတဲ့ဆိုင်ကနေတာမှမဟုတ်တာလမ်းလေးကအဲ့လိုခဏခဏပြေတော့ကျွန်တော်ရှစ်ဖို့ခေါင်းခဏခဏပြေဆန်းတာခဏခဏပြေနေတာပဲမင်းရမချက်တတ်ပါဘူးဒီစိတ်တွေမင်းကိုဘယ်သူတင်ပေးလိုက်တယ်လဲဟမ်အရင်တော့ငါချမ်းလို့မင်းလေးလိုက်ချတာမင်းကဘယ်သူမျောပေးပြောဟုတ်ကောင်မလေးဟာဆုံးကိုချိုးဖို့ပြီအဲ့လုံးဝမဟုတ်ဟုတ်ကဲ့မင်းရလို့မဟုတ်ပါဘူးငါ့ကိုမင်းဆုံးမချင်းတယ်လို့လို့ပါလုံးနေတယ်မင်းကဖေးလောက်ချင်လို့လားမင်းကိုနေကြည့်မျောပေးရလားပြောသားမဆိုင်ဘူးနေကြည့်နေမယ်လုံးဝထဲမယ်ဘာမှမဆိုင်ဘူးလုံးဝမဆိုင်ဘူးမဆိုင်ဘူးဆိုရင်မင်းဘာကြောင့်အဲ့လောက်နားနေသလဲဟာမဟုတ်ဘူးမဟုတ်ဘူးလုံးဝဒီကမ္ဘာလေးကိုထိလို့နားလာလားလုံးဝမဟုတ်ဘူးဘယ်ဖေးကိုရိုက်ချင်တော့ရောကျွန်တော်ဘလို့ပြောရမလဲအဖေလိုက်ကောင်ကျွန်တော်ဘလို့ပြောရမလဲဟောကွာကွာရှက်ဒီမှာငါထိုးကန်ကွာပြေးတိုင်းမရိုက်လို့ဒီကမ္ဘာလေးမြောက်ပေးလို့ငါပြုတ်ပြဲနေမှာနော်မင်းကိုကွာရှက်ရိုက်ငါမကျေနပ်ဘူးဟဲ့ကမင်းမရိုက်လို့ရိုက်မလားကမ္ဘာလေးမြောက်ပေးဟဲ့လားမင်းကကမ္ဘာလေးမြောက်ပေးကြောက်နေဟဲ့လားဟဲ့ဟဲ့ကမ္ဘာလေးမြောက်ပေးကြောက်ခါလားတဲ့တက်ခဲ့ဒီဘောင်းရောက်ပြန်လေးကြီးဟာငါဒေါ်လာမပြေသေးမင်းငါတပ်လိုက်မယ်ဟေးငါတဲ့တက်ခဲ့ကြီးကြီးရောရောက်ဒီဝေးကတ်ဒီဝေးခဏဟွာမင်းနဲ့ငါတက်တော့တော့ပြေး你把我叫人家放过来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 你把我
ดีเหี้ยเยอะกว่าเอซีต้องนี่นั่นเยอะกว่าเบ้เนี่ยเอมาเยอะกว่าปูเลยดีมาปูแล้วปูแล้วปูไต่เลยเออไอ้ถ้าเจอดาหมอบกูเค้าเนี่ยต้องมาปฏิญาณแต่นี่ลูกอ่าเจ้าเหมี่ยวไปดิฮะเค้าเนี่ยเหมี่ยวไปเลยเอาดิคุณน่ะไปดีกองเปาะดิเปาะฝัดลูกเจ้าแจ้อยู่อ่ะไอ้เปาะดาดิฮะซูเลยจอกยาเค้าเนี่ยเหมี่ยวไปแล้วไม่ดีเจ้าเอเชียมายันนี่ดิเออล่ะเจ้ายันคายน่ะไอ้กองอะเตกูตักคายน่ะเออดิกองเจ้าสกานาถองตอเลย
มาแล้ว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 จุ๊ดตาไก่ซาจุ๊ดชิมมาแล้วมาแล้วมาแล้วจุ๊ดตาไก่ซาจุ๊ดชิมมาแล้วเนี่ยมาชิมเนี่ยมาชิมไม่รู้ชิมว่าจะว่าชิมรู้เนี่ยฮะอู้ไก่ฮะอู้ไก่ดีรู้ว่าปลาใส่รู้ชิมเลยเนี่ยใส่ๆมาด้วยมาปั้นเนี่ยดีกองเนี่ยมาซาไก่ซาจุ๊ดเค้ามีปลาไก่มาล้านเนี่ยสว่าดีรู้อยากกว่าเอ๊ะสิได้ปีบ่ได้ไล่มาเปล่าเลยอุตส่าห์อู้ไก่ไล่มานี่เอ๊ะสิโดดขาดิโดดขาดิมาปั้
ขนาดนี้ป่าวพี่ๆไทยไม่อ่ะสิไม่สิจ้ะไว้ไปนะโอเคสิรุนี่ไงสกาลูน้ําเหมือนมาละแห่งาโดตาอ่ะผ่ามาดิငင်းတို့ကြောင့်ပုံဝင်ကျင်တဲ့အတိုက်ခံလို့ငယ်အားလုံးအလကားပဲတမီးအဲ့လိုမပြောပါနဲ့တမီးတမီးတို့ကမောင်စီတို့တားပါပုံမှာစီရံနဲ့အကူကြီးပြီးနေကြတာတို့ကြတမီးပြောရတဲ့စကားကြောင့်ဖေဖေတို့စီရံနဲ့အထင်လွင်းစရာဖြစ်နေပါအောင်မယ်တမီးစီတူးဘုမင်းနဲ့အငယ်တို့တားပါနဲ့ဘာမှမပြည့်စုံတော့ဆက်ကြတာမဟုတ်ဘူးဒါနဲ့မင်းတို့နဲ့အငယ်ခင်ဗျာမှာမကြခဏယုံလေရကလည်းရတယ်သူတို့စီနာကိုနားလည်နေမိတယ်နည်းနည်းပေါ့တော့စီနေနေပေါ့စီတို့ငါတခုခုပြန်ပြောလေနေရာတော့စကားကိုနားထောင်နေလှုပ်ချင်တာလှုပ်မယ်ဆိုလို့ရှင်လည်းပြောလားဒါမှတောင်းအောင်ဖြတ်လို့ရအောင်တမီးပြောပါစေဦးလေနေကြီးနေစီနာရီမှာအတိအမှန်မပြုတ်ရလည်းမဟုတ်ပါဘူးနေစကားလေးကိုနားမထောင်နဲ့ငါလှုပ်ချင်တယ်ရှောက်လို့ရတယ်မဟုတ်ပါဘူးငါလှုပ်နေတာအားလုံးအဖေအတွက်ပဲဖေထင်လဲတော့ငါမခံနိုင်ဘူးဟာငါကြောင့်ဖေစိတ်နှောက်ရှက်ဖြစ်မှာလေငါမလိုချင်ဘူးဖေစိတ်ချမ်းသာတာပဲငါမြင်ချင်တယ်အခုချိန်မှာအဖေအတွက်ငါတယောက်ပဲရှိတယ်ဒီဥပမာပေးသလိုပေါ့ဟာဖေမရှိတော့ရဲ့နောက်ပိုင်းမှာပတ်ဝန်းကျင်တောင်ငါခံဆိုရင်လဲငါခံလိုက်မယ်ဖေစိတ်ချမ်းသာရင်ပြီးရောဟာငါအဲ့တော့ဘာနဲ့ပဲလဲရလဲဘာလဲလိုက်မယ်စေသူရဲ့မိဘပေါ်မှာထားရမယ်သားသမီးတယောက်ရဲ့စိတ်ထက်ညီလွန်ကဲနေတာငါဘာမှမဝေဘဲတော့အေးนี่แหละบัวอู้เยสันน่ะอะไปอู้ผิดฉินเดี๋ยวไปหนีๆตั้วတော့มั้ยส่วนเลยนี่แหละตบไปว่าสิดิสิมากําหนดที่ป่ะตะมีอ่ะมีหูยืนอ่ะตรงๆเนี่ยပြောตัวอ่ะจ๋าเลยอู้เนี่ยฉันน้าเลยป่ะฉันอ้าลงน้าเลยป่ะฉันขึ้นอยู่你知道吗？这是一看出来的。你们也上不着。哎，麻痹了。嘿，麻痹了。好，飞机啊，这种是俺们表奶的，飞差了，瞄了就停了。ဖြစ်နေရတယ်ရှင်
我这位都给咱们这边骗你了，就那多加米的呗。哦，别啊，别再搞包了，别三年了，爸妈念的呗，就那死的，别杀我，打吵我，成单位的呗，给别遇到出来吧。别把别了那边，就那表吧，别表都装到银行里，用来要不到的，给。阿飞，你嘛就那那边，你有那死的阿飞，阿飞一路念，就那不路念嘛那边啊，阿飞。阿路不念完那边啊，真的不路念完。非常方便呀，不路外边那边，真的给我们塞，不路不慌慌边啊，真的给我们塞过去。阿路不念，阿飞，阿路不念完的，阿飞。阿飞，真的阿路也不记完那边啊，非常拼命的飙，非常老劲的，阿飞没给我带来表，只买多单来面。阿飞，我帮你说说，我帮你啊，别真的飙啊，飞，阿路没记完那边，真的飙。阿飞，真的飙来吗？我们是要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 我查到没？啊，那些丘比没人敢住，他们说，哎，你要去丽江呢？走，哪了？线路了？大周边这种西边没有？偏西边？哎，西边有吗？啊，西边没，俺是这种没小红没有？大周边这种古边的？俺们西边没西边木？啊，没有西边没有？这种永安西边没有？北方没有的永安西边？嘿，咋比？偏西边。没人接了，啊，没人接，没人接，哈哈，没人接，都双重的。哦，谁都在干啥大米啦？完了，老大。怎么，我们是干表姐了吧？你那表姐是干的，公公没公奶公，俺都不干公，表姐也公没去变了。怎么表姐是干？我看他老拿汤米包。妈阿五，俺老多阿妹。不妈阿妹，怎么表姐是来表阿妈呗？你都都快别的哈了，明朝喏，俺当年俺那苦心没别撇过米，俺讲都生意的都叫了，俺们谁的干的？哎，阿龙啊，乌脚的。呀，俺讲。好的，我看那人呢，不得比谁都瘦嘛，瘦嘛那么多肉，俺那见的路骗的呗。哈，俺路看阿妈走了，俺到俺表了瘦嘛那么多肉。我看呀，里面谁都来叫，看呀什么看呀嘛不。俺没表路样啊。表路样吧嘞，阿哥谁都来，我谁当家那边呢？把我见着不就那么多生的别了？阿哥都得要给骗那边乌耶！他搞那不，这后头别来搞那不，哎，路比较阿老大，哎，你要乌，乌马吉路对的弯啦，谁都这么搞，这下身上吧乌耶，而且那乌马吉路前年牛蛮好的，阿哥讲讲讲，吉路前年牛撇拉给别没，乌耶谁的吧，讲起来不么搞，他谁都写的这么刁难哦。你第一次看没有的，我到本地看戏了，小表了。我讲我先等你呗，我查查的本子，我一定会用准你的。好的，谁都苦了皮干，怎么表的？俺到时候明天俺来讲就行。俺到了俺家嘛，没办没有人家的问了的，只有爸妈没有人家的媳妇，只有啊。他的面前过肩上不是刚好标吧？喂，这么苦路标了，把苗林这么没修，这么不个闲呢？谁都等眼睛都要等腰闲呢，这么苦路标的，得加身上吧？喂，苦五十年的钱嘛了，谁都帮我捡了什么别肉？五十年的钱嘛，谁都得帮我捡嘛不露那个么嘞？这帮我真的都不露眼色么嘞？谁都提了谁的钱的牛马，我差个么路啦？这妈妈没得了喂！谁都虽然啥么被收了，谁都也晓得我身上该哪里嘞？我妈爱的谁的该要哪里嘞？我谁都没吃得着啦！我身上还没留个车嘛？谁都要扒路啦！哪里的啦？我怕看见爸爸耶。
ตัวเนี่ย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 เนี
你也不会呗。 นายจินน่ะดาน้องซုံးဖြစ်ပါစေ။ခင်ဗျားအခုလိုလုပ်ခဲ့တယ်ကျုပ်ကကျေးဇူးတင်တယ်ဆိုတာထင်တယ်။အဲ့အစိမ်ကျုပ်ဝင်ပြီးအဝေးစကားကိုအပြတ်ပြောလိုက်။နေမကောင်းလို့လာတာ။ခင်ဗျားတင်းရင်တော့ခင်ဗျားမလာနေတော့ဗျာ။အဲ့အခု ပြေလို့ရေးချင်းလုံးလာပြီတဲ့။အဲ့ဒါကြီးချိန်လုံးရုတ်ခိုင်းတယ်ကျွန်တော်။မင်းအလို့ရကောင်းကောင်းဆုပ်ပြုတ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 ်ပ
ha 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 ไอ้ลูกนี่อภิอภิอภิไอ้ลูกนี่ไม่ได้มาเลยอภิจะรอดหรือไม่จริงอะไรเนี่ยพี่ก็ไม่รู้เนี่ยเปียวไม่รู้อะไรอภิไม่รู้ได้ไม่รู้จะไปทำอะไรเนี่ยอภิก็มองดูมาบ้างไอ้จิ๋วเปียวอะไรไอ้ลูกไม่จริงอะไรเปียวเปียวอภิจิ๋วเปียวอะไรจิ๋วจะทำอะไรมาโน่นมาบ้าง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 โน่นมาบ
哎呀，你看，哎呀，你看，怎么不行？我没有心脏病，这个用心脏病，对吧？你有个用心脏病。你想，你想吧，我。哎，你那我这个青年流氓好不好？不过，张张张，这个青年流氓来的，我也是一个张起来的高，怎么？啊，表里怎么？ 这么不鲜的，谁都不愿意要，但要什么？怎么不要的？别想身上吧，可不是你的钱吗？谁都帮我挣，什么地方？我们是的钱吗？谁都得帮我挣，不露那个，得帮我挣，不露那个，谁都得露谁钱吗？他的。
မှတ်နေတယ်ဗျာစီသူစိတ်ထဲဆောင်တဲ့ရှုံးစီသူရဲ့ရှိရတခုစဉ်းစားခဲ့တာဦးမအဲ့ဒီစိတ်ကိုရောက်သွားတယ်ဦးစီသူမချစ်တတ်တော့ဦးစိတ်နာမယ်ဒီထဲမှာစီသူရောမာလို့ကပ္ပလာပလာစမအခုလိုပြောရစမအရှင်းအားနာစမမာပါစမစမတောင်းတလေပါညိုလေပြင်မတော့ဘူးလားခက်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 တယ်ဘာလဲကွာမင်းနဲ့ငါရေးကြီးတဲ့ကိစ္စတိုင်ပင်စားရှိလို့တိုင်ပင်ဆိုတော့ normal တိုင်ပင်ကွာငါတို့ထမင်းပြန်စားတော့ဘူးမင်းတို့ထမင်းအဝအကျွေးမယ်အဲ့ထမင်းစားတဲ့ကိစ္စနဲ့ပိုပြီးအရေးကြီးတာရှိတယ်ဟုတ်တယ်ကွာအလိုဦးပြောမယ့်ကိစ္စမင်းတို့အရန်ချိုးရှိမှာဒီအဲ့ဒါတက်ကွာလာနီးလုံးတိမဲတိုင်ုံလာနေမဲစားကြတော့မှာပေါ့ဘိုင်းနေစီတယ်ပြောတင်းရစီရဲ့ဗျတင်းရစီမှာငါတို့ဆိုနေတော့အဲ့ဒါဘိုင်းစားပါဆိုမှာရေးတယ်မှာအကဲအောင်တခြားတဲ့ပြောစားမယ်ကွာဘယ်တော့ကွာစကားပြောနေနေကြက်သွားမှာပါဘူးမျိုးအရေးကြီးတဲ့စကားတွေပြောနေရရှိကြက်သားစရပြောဟဲ့မင်းစိုက်တာတင်းရအိမ်ထားလို့ဘာလို့လဲခွင်းတခွင်းရှိလို့ကွာဘာလို့တို့ရွက်ပေါ်ရကိုသိမင်းကိုမတည်ရမဟုတ်လားဟုတ်တယ်ဗျတို့လင်မင်းကအပေါင်ခံပြီးမတရားအတူစားနေတာဟုတ်တယ်အဲ့ဒါကြောင့်အဲ့အိမ်ကိုမလုပ်ဘူးအာမင်းတို့ဒီကိစ္စရင်းနှီးပြောတာဟုတ်တယ်ဘာမင်းတို့ရစီချင်ဟုတ်တယ်အဲ့ဒီကိစ္စမှာဘာမှဝန်ပါကြောင်မလို့ဘာလို့ယူလာတဲ့ပစ္စည်းတွေစိတ်ကားနဲ့တဲသွားရင်ကားကားနဲ့ပတ်တန်ကြောင်းပါဆိုဟာဟဲ့ငါမလုပ်ချင်ဘူးကွာဟဲ့မစင်းကတော့စိတ်ကားကြီးမှာဘယ်စိတ်ကားပြီးပြန်မလို့ငါလို့ရတယ်တို့ဘာပါအဆင်မပြေမှန်းတည်းအာရုံရောကမြို့ရရကျနော်ဖြောက်စမကြီးရဲ့ချားကြီးရဲ့ဖြည့်ရှင်းမယ်ရောတော်တော်မျိုးကြိုးထင်းနေမစားဘူးဟဲ့မင်းတကယ်မလုပ်ဘူးမလုပ်ဘူးဒီအာရုံလုံးမဲ့ကိစ္စမင်းအဖို့ပြတတ်ပြီဒီတင်းကိုပေါက်ကြားစီပေါက်ကြားရင်မင်းမလုပ်ဘူးသူစမကွာအကွက်ကတော့မအားလားမင်းတို့ကတည်းကလည်းမပြောနိုင်ပါဘူးဒါဆိုပြီးတော့မင်းတေချာချင်းနဲ့မပြောဘူးဒီမှာတင်းနေရှိပါလားအုံနောက်လည်းရှိပါလားนี่ไม่ติดจังซอมเลยอ่ะงาอู้มาပြောแม่ฮะอู้ไม่ရှိလို့นี่เดี๋ยวจะจั่นแก่ได้เฉยมาปองวุจုံนี่บลูยินซายปองวุจินอ๋อคือบลูอิจิเนี่ยจี้ไอ้ไอ้อิจิจะมาเนี่ยเปียงได้บาบีโหลပြောอยู่ปองวุจินละขันมามะล่ะဟာငင်းကွာငါနောက်ကြဘာများဖြစ်လို့ဂိတ်လိုက်တော့မလို့ကွာမင်းနောက်ကြတယ်ဒီနေ့ရေဆွဲကောင်းနေလို့ဖေးပတ်စံနေရမ်းရတယ်ဟုတ်လို့လားမင်းဟိုဝင်တွေ့ရမြန်လျှောက်လို့နေလားဟာမှုပါဘူးဖေးရလဲဟုတ်ဖေးပါလေကျွန်တော်နောက်ကြလို့ပြောနေရမှာကြောက်ဖေးရေမရောထားပါဘူးဖေးအစ်စ်ဒီကြောက်ယူပါဖေးယူပါဖေးဟာစီတူကောင်းမင်းအပြည့်စရတကူပြန်တော့ကွာအဖေကဘာတွေပေးနိုင်လို့ကျွန်တော်ဘာလို့တောင်းရမှာလဲအဖေကမလို့ချင်ပါဘူးအဖေကမဟုတ်ဘူးမင်းတောင်းရင်ငါပေးလို့ရတာရှိတယ်မင်းတောင်းအဒီနေ့ပေးခြင်းလို့ဟာမလို့ချင်ပါဘူးအဖေကအဖေကဘေးအေးဆေးနေနော်ချိန်တိုင်းညနေကျကျွန်တော်ဖန်တီးလာမယ်ပြက်တော့မရှာနေပြန်ဒါပဲမဟုတ်ဘူးကွာဒီနေ့မင်းတောင်းတာကိုငါတခုခုပေးခြင်းနေတယ်ကွာမင်းတောင်းလဲဆမ်းပါငါသူများပြောလို့နားထောင်ရတာငါစိတ်တွေပြင်လဲရတယ်ငါမလို့ချင်ဘူးကွာမင်းပြောလို့ငါနားထောင်ရတာငါဖြစ်ချင်တယ်မင်းစကားကငါနားထောင်ခြင်းလို့အဖေကအရင်မတော့ပါနဲ့မင်းပြောကြည့်ဗျာဟာအဖေကဒေါက်ရှော့ကြီးတောက်လာပြီးမှအခုမှဖြတ်လိုက်ပြီပြဿနာတက်သွားမှာပေါ့တက်တက်ကွာမင်းပြောတာငါနားထောင်ခြင်းလို့အဖေအရင်မတော့ပါနဲ့လို့မင်းပြောတယ်ဆမ်းပါကွာဟာမလုပ်ပါနဲ့ဖေကအဖေမှဒီတခုလေးပဲရှိတာအဲ့ဒီတခုလေးကိုမင်းကငါပေးလိုက်ရင်အဖေကမင်းကိုဘယ်လောက်ချစ်လဲဆိုတာတက်တည်ပြခြင်းလို့ကွာမင်းစကားနားထောင်ခြင်းလို့ပြောလိုက်ပါအဖေရဲ့အရင်မတော့ပါနဲ့
ကျွန်တော်မပြောချင်ဘူးဖေဟာမင်းမပြောချင်ဘူးလားမင်းတကယ်မပြောချင်ဘူးလားငါ့ကိုမင်းအရက်တောက်စေချင်လားကဲငါဒါဆိုတောက်မယ်ကဲကဲဟမ်အဲ့လိုမဟုတ်ဘူးကျွန်တော်တကယ်မပြောချင်တော့ဖေအဖေကပြောဆိုဆိုကျွန်တော်ပြောလိုက်ပြီမဲ့ဖေတိတ်တိတ်တောက်ချင်တယ်တောက်ဖေဟာကျွန်တော်ဘာမှဟဲကဟဲကမင်းကိုငါကတိပေးပြီးငါအဖြစ်မှမဟုတ်ဘူးမင်းစကားနားထောင်နေတယ်အဖေရဲ့ဒီအရက်တော့မတောက်ပါနဲ့မင်းငါ့ကိုမပြောချင်ဘူးလားကွာပြောလို့ဆမ်းမှာနားထောင်ချင်လို့အဲ့ကျမတော့ပါနဲ့တော့ဖေအေးမတော့တော့ဘူးကွာအခုသင်ရတာပြီဟောဒီအရက်ကိုငါဖတ်လိုက်တယ်ကြော့ဘယ်လိုပလိုက်ကြော့ကြော့ဖေကဲမင်းကချစ်လို့ကွာအဖေတကယ်တော့အေကျွန်တော်စီကနေတွေ့ကျင်လို့ဆိုင်ကနေကြောသွားပြီ။ဟောဒါဆိုလဲဥရကျော်ဥရနေကောင်းနေလား။နေရကောင်းကြီးတော့မဟုတ်ရုတ်တရက်ကြီးရက်ကဖြတ်ထားတော့ခဏခဏတန်းနေကိုလေးကိုက်ပြီ။ဒါပြ။ဥရကျော်ပဲပြောခဲ့ပြစီကျွန်တော်အေးလို့ခံဝင်မယ်နော်။ကျုပ်ကစကားပြောမယ်။ဟုတ်ကဲ့။ဝင်ပေါ့။ဥရကျော်ရက်ဖြတ်လိုက်ခလာ။ဟုတ်ကဲ့။တို့ရက်တော့တဲ့တန်းကြားလိုက်တွေ့ပေါ့ဗျာ။ဒုံးကြီးဖြတ်လိုက်တဲ့အန်အောင်စရာပဲ။ဘာဖြစ်လို့နေဖြတ်လိုက်တာ။ဒါဒီကောင်ကဖြတ်စီချင်ပါပဲသူကကြုတ်ပြောကြောက်ဆိုဘာလို့အဲ့ဒီသားကိစ္စပဲသားအတွက်ရှာရှာပါပါကုန်းစရာတရင်သူပြောချင်ဟာလေကိုသိမိနေဖောက်ထွင်းတဲ့ကိစ္စလေဟမ်အာအဲ့ဒီကိစ္စကသူမြောက်မပြီးတော့ဘူးဘယ်နဲ့ဒီကောင်ခွေးအမမဖို့သူဖောက်ထွင်းတာမဟုတ်ပါဘူးဘယ်ပါတာကိုသိမိနေကိုတုတ်ကြီးတို့ကဖောက်ထွင်းတာအဲ့တော့သူကတရင်ပေးလိုက်လို့တုတ်ကြီးတို့ပေးသွားပြီအဲ့ဒီတော့ကိုသိမ်းမင်းတို့လင်မယားနေပြီသူကဘုံဖြူရင်လို့ဆိုပြီးတော့ရက်ခွက်ကလူကြီးတွေကဒီပွဲလေးကိုစီးစင်တာအဲ့ဒါဟုတ်လားပြောတော့ဒီဟာဟိုဒီကောင်ဘာလို့ကြုတ်မပြောတာလဲဟိုဒါတော့ဦးမြတ်ကျော်ရောက်မနေမှာပေါ့ဟမ်ဦးမြတ်ကျော်ဒီကောင်ကတခါမှမပြောမှမပြောဘူးဒါခင်ဗျားမသိပါဘူးကျုပ်တို့ဒီအရက်ဖြတ်တဲ့ကိစ္စနဲ့တားအဖာကြီးတော်တော်ကိုအဆင်ပြေပြေဖြစ်နေပါပြီသူပြောရမှာပေါ့ကျွန်တော်လည်းဒါစီးသူစိတ်ကိုခံမှန်းပြီးတော့ပြောပြတာအခုဒီကောင်းလာလေးတခုလို့တော်ရဲ့ဦးမြတ်ကျော်ဘယ်ပြောရပါတော့မလဲဘယ်လိုဒီကောင်းလာလေးတခုလို့တော်လဲဦးမြတ်ကျော်ဘယ်ပြောရပါတော့မလဲဟေ့ကောင်စီအောင်မလေးမင်းကိုဆင်းရဲတူတော်သေးတာပေါ့ကွာကိုမန်ဆက်ကျွန်တော်ဆက်ကဟားမလို့လားမဟုတ်ပါဘူးကွာမင်းတွေဝင်းစားတဲ့တဲ့တခုပြောစရာရှိလို့ဘာသတင်းလဲလေမင်းလုပ်ထားတဲ့ကိစ္စလေကွာအဲ့ဒီကိစ္စဘာဖြစ်လို့လဲဘာမှမဖြစ်ပါဘူးကွာဦးသိမ်းမင်းတို့လင်မယားကမင်းကိုဂုံပြူကျင်လို့တဲ့အဲ့ဒါရက်ကွက်ကလူကြီးတွေကလည်းကောင်းကားထားလုပ်ပေးမှာပေါ့ကွာဟာပြဿနာပဲဗျာဟာပြဿနာဘာပြဿနာလဲကွာမင်းကိုဂုံပြူရဲ့ကိစ္စကပြဿနာလားအဲ့ဒါပြဿနာဘောဗျာဒီကိစ္စကိုဒီတန်းထားလိုက်ပြီးရောဗျာအခုဂုံပြူတိုင်းပါနဲ့ရှော့ကုန်ပြီဗျာဟိတ်ကောင်စီသူဟာမင်းကိုနားမလဲတော့ငါမင်းကိုဘယ်လိုမှနားမလဲနဲ့တော့ဒီမှာရက်ွက်ထဲမှာလေမင်းတို့သားဖာအမြဲတမ်းနာမည်ဆိုးထွက်နေတာမင်းဒီတစ်ခုကောင်းတာလေးလို့တော့တရက်ွက်လို့မသိသင့်ဘူးလားကွာတရက်ွက်လို့သိတာအကြောင်းမဟုတ်ဘူးဗျကျွန်တော်ပြီးသိတော့ပြဿနာအဖေကကျွန်တော်ဘယ်သူမှမကူညီပါနဲ့အတန်တန်မှားတာဒီကိစ္စအဖေမသိအောင်ကျွန်တော်တက်စာဖောက်ထားတာဗျအဲ့ဒီတော့မင်းဘာမှမပူပါနဲ့ဟာဘယ်နဲ့ဘာမှမပူပါနဲ့လေကျွန်တော်ပြီးတော့ကျွန်တော်ပဲသိတယ်ခင်ဗျားတို့ဘာမှမသိပါဘူးဗျဒီရောင်းနေလေမင်းဖေအားလုံးသိသွားပြီဟာဟာအဖေသိသွားပြီအေးလေအခုဘယ်ငါဝင်ပြောခဲ့တာခင်ဗျားတို့စိုးရတယ်ဗျာဖေဘာလို့သွားပြောတာလဲဒီမှာတခုလုံးမလုပ်နိုင်ဘူးငါဒီเจ้าနေဝင်ပြောတော့ငါ့ကိုဘာမှပြန်ပြောရင်နားထောင်တယ်
ကိုဒါနဲ့သူ့ကိုခါတော့နည်းနည်းတော့ဒေါသဖြစ်တယ်လို့ပဲအဲ့ဒါနဲ့ငါလည်းစကားစားဖြတ်ပြီးတော့မိကြီးကိုလိုက်လာတာခင်ဗျားတော့မင်းမွေးပြီဗျာကျွန်တော်ဒီနေ့အိမ်ဘလို့ပြန်မှမသိတော့ဘူးမင်းကလည်းကွာကောင်းတာလုပ်တာပဲဥစ္စာမင်းဖေလည်းသိပါတယ်ကွာပြဿနာလည်းမဖြစ်တတ်ပါဘူးကွာပြောပြောခင်ဗျားပဲပြောတကယ်ပြဿနာတက်တော့နားမှာဘသူမှရှိတာမဟုတ်ဘူးကျွန်တော်ပဲစိတ်ညစ်ရမှာစီတူဘာပဲဖြစ်ကွာညနေကုန်ပြီတော့မင်းလာပြောင်းလာခဲ့လူကြီးကသင်ရှားစီစဉ်လာတာအာနာကိုကောင်းတယ်ကွာဟိုပြီးတော့လေဟိုငါတရားကိုလုံးရှောက်ပြောထားပြီဘီငါမျက်နှာလည်းထောက်ပါအောင်ကွာလောလောဆယ်တရင်ကူရည်ကြီးယူစားရှိဘူးငါလိမ့်လိုက်အောင်ဟိုညနေတော့ရောက်စိတ်ချမယ်စိတ်ချမယ်တော့ရောက်ညနေငါစီစီလေးပါရရငါတို့လောင်းတော့ရမင်းရတယ်တမျိုးကွာညနေရကြတယ်မှာစူးရတာနောက်အယောင်ပေးခံမှာအရင်ကွာဘယ်တော့မလဲဖေမင်္ဂလာရှိတဲ့နေရာသွားမယ်ဒီချင်းဖေဘယ်မင်္ဂလာဆောင်သွားမလို့လဲစီသူဆိုရယ်လူငယ်လေးတယောက်ကိုဂုံပြုတဲ့မင်္ဂလာအရက်ကိုသွားမယ်ဒါအာမင်းအော်ပြီးပြူကြောင်နေငါလာကြည့်နေနေပါဒါမင်းအဖေကိုနားမလဲတာမင်းကောင်းတာလှုပ်ထားတဲ့ကိစ္စအဖေကိုဘာဖြစ်လို့မင်းမပြောရတာလဲမင်းကငါ့ကိုသဘောပေါက်ငါအရက်ဖြတ်တယ်လို့ပြောနေတယ်အဲ့ဒါလေအကုန်လုံးပါသွားပြီကွာတင်းတော့ပြောလို့ငါစိတ်တော်မကောင်းဘူးဒါဆိုကျွန်တော်တောင်းပါပါလေဖေရတောင်းပါနောက်မှတောင်းပါမင်းအဝဆမြန်လေမင်းကိုလူကြီးစောင့်နေတဲ့ဒီမှာငါဟိုဘက်ရင်ကိုကျော်မြတ်စီကငှားထားတာကြည့်ဦးနဲတက်ပုံနဲ့ကလုံးကြီးမင်းနဲ့လှူသားလားလှုပ်ခဲ့နော်ဟိုအကုန်ပြူတဲ့ကိစ္စအေးငါစောင့်နေမယ်မင်းဟုတ်ကဲ့ဒီရယ်ကနော်ဒီဒီမန်းကတော့နေပြီပါဘောအပင်မခံနေပြီဟုတ်တယ်မင်းကိုဂုံပြူတဲ့ကိစ္စမင်းစိုက်ကားသွားနေနေချွေးရည်ဆိုင်နေဘယ်ကြီးကောင်းမှာအေးနေရရင်တရရနေပေါ့ငါနေပါမယ်မင်းကိုအဖေကဂုံပြူမယ်အေးဟဲ့ဒါဒါပြီမင်းစင်မော်ရောက်ရင်ဘာတွေပြောမလဲငါအဆန်းနည်းပြောပြအာပြဘာပြောမှာလဲရိုးတမ်းပဲပြောမှာဟောကွာနေပါပြောရော့မိုက်ခရိုဖုန်းအဆန်းပြောကြည့်အနားထောင်မယ်ကောင်းပြောကျောလာကြတယ်ပြိတ္တကြီးများခင်ဗျာဒါပဲနဲ့ပြိတ္တကြီးကမစေရောက်လို့ရှိမှာပြိတ္တကြီးများတော့မဟုတ်ဘူးမလုပ်ပါနဲ့ကောင်းမှုပြောထုတ်တယ်ထုတ်တယ်ခင်ဗျာဒါဆိုရင်ကျောလာကြတယ်ဒီသားစုဝင်များခင်ဗျာအေးဟုတ်ပြီဟုတ်တယ်နော်ပြီဟုတ်တယ်ဆက်ပြောအခုလို့ကျွန်တော်ကိုဂုံပြုတဲ့အတွက်ကျွန်တော်ကကျေးဇူးတင်ပါတယ်ခင်ဗျာတာပါရဲ့ဟာအမေဒါပဲလားဟာဒါပဲနဲ့ပါသူတို့ကလည်းနားထောင်နေမှာဟိုရှိရှိလေးပြောမှာပြည့်စုံမကွာငါပြောမယ်ခိုင်ခိုင်ဟာကြောက်ရွံ့လာကြတယ်ရရကလူကြီးမင်းမြတ်ထည့်ပြောရတယ်ဦးသိမ့်မြင့်မိသားစုများခင်ဗျာကျွန်တော်ကိုအခုလိုဂုံပြုတဲ့အတွက်ကျေးဇူးတင်ပါတယ်ဒီလိုဂုံပြုခံတဲ့အခြေအနေဟာမန်တိုင်းဝန်ခံရင်ကျွန်တော်အဖေကြောင့်ဖြစ်တာအဲ့လိုမင်းအဖေကိုနည်းနည်းမြည်တော်မြောက်မှာပေါ့ခင်ဗျာနော်ကျွန်တော်အဖေအားဆိုရင်လူတစ်ဖက်သားကိုကူညီဖို့ကိစ္စလုံးဝကိုခွင့်မပြုဘူးကျွန်တော်ကိုကူညီတဲ့အဆုခံရတယ်အခုတော့အဖေကအရက်ဖြတ်လိုက်ပြီဒီသူများကိုကူညီတဲ့ကိစ္စကိုအခုအဖေဟာဆိုရင်သူကိုယ်တိုင်ကိုမြှောက်ပေးတာအဲ့ဒါကြောင့်ကျွန်တော်အခုလိုကူညီရင်းနဲ့ခင်ဗျာအခုလိုဂုံပြုတ်ခါတဲ့အခြေအနေမျိုးဖြစ်သွားပါလေမင်းငါ့ကိုအဲ့လိုမျောပြောမှာမို့ကွာအေးရော့အမပြန်ပြန်ပြန်ပြော
哎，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 
ထရင်ပြန်တော့ပါနဲ့ကိကအင်းနဲ့အစင်ပြောနေပါဘူးအေးပါအေးပါမင်းကငါကတိပေးထားတာပဲဖေးဒီရတဲ့တော့မတက်ပါစေကျွန်တော်မရှိဘူးဖေးသားမကျွန်တော်မရှိတဲ့တိုင်ဖေးနေပါเฮ้ยเฮ้ยน้องจะมาชิงใช่ไหมล่ะพี่จะโอเปด้าซะมานี่ผมมาเถอะเฮ้ยกระดิ่งกระเพาะพอแล้วအဲ့ဒီမြန်မာလူမောင်းပါဗျာကျွန်တော်သားလေးချင်းချင်းမြန်မာပြီးသားဗျာဘယ်လိုဖြစ်ရလဲကျွန်တော်အဲ့ဒီနေမကြည့်ပါဒါသာလေးနဲ့ဖြစ်နေပါကျွန်တော်ပြုံးရပါလေตัวโลกยอมแล้วกว่างาไม่มาอุดาไม่ไกลเนี่ยกว่างาไม่หลุดอ่ะกูงาไม่ไกลเนี่ยไม่มีไอ้สิ่งนี้ไม่งาเผ็ดตาเองงาหลุดอ่ะงาไม่ไกลกว่างาปิ้วอยู่อ่ะจนอายุเนี่ยมาอีเมลของฉันติดกว่าฉันสิดูมินเอาไปไกลงาไม่หลุดอ่ะกูว่างาง่าไม่หลุดอ่ะงาบ่รู้หรอกสิแม้เดี๋ยวๆเดี๋ยวงาช่วยได้มั้ยงาช่วยได้มั้ยก็กระนั้นนี่เนาะกระนั้นนี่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 กระนั้นนี
我来，我自己都跟他用，我自己，呀呀呀呀，我喜欢你，喜欢你，喜欢你，那，哎，我喜欢你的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 ，没有。 给钱那不拉几块？哈哈，俺们弟兄，俺们爸妈没钱不？没爸妈，没爸妈没钱不？没俺那妈没钱，没这姑姐多少岁了？俺们弟兄不管，没俺那妈没钱，咋嘞？没俺那妈没钱呢？ Terima kasih.